ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܕܪܐ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܢ ܓܘ ܒܬܘ̈ܬܘܟܘܢ، ܘܗܡܘܢܐ ܝܘܢ ܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܟܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܝܢ ܝܠܗ ܚܡܝܬܐ ܕܡܪܕܘܬܢ، ܬܫܥܝܬܢ، ܣܦܪܝܘܬܢ، ܗܝܝܘܬܢ، ܠܫܢܢ، ܗܘ ܢܝܫܐ ܟܡ ܐܢܢܩܝܐ ܒܬ ܗܘܝ ܠܢ ܟܬܐ ܥܡ ܐܘܡܢܐ، ܥܡ ܡܘܙܝܟܘܪܐ، ܥܡ ܡܬܦܣܢܐ، ܥܡ ܥܒܘܕܐ ܟܫܝܪܐ ܐܘܡܬܢܝܐ، ܡܝܩܪܐ ܓܘܙܦ ܟܟܢ. ܐܕܝܐ ܡܢ ܓܒܐ ܕܝܘܟܘܢ ܘܡܢ ܓܒܐ ܕܓܢܝ ܕܪܝܢ ܫܠܡܐ ܥܠ ܐܪܚܢ ܡܘܚܒܐ، ܥܠ ܐܪܚܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܡܝܩܪܐ ܓܘܙܦ، ܘܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܡܝܩܪܐ ܓܘܙܦ، ܫܠܡܐ ܥܙܝܙܐ. ܫܠܡܐ ܥܠܘܟܘܢ، ܫܠܡܐ ܥܠ ܟܠܘܟܘܢ. ܬܘܕܝ ܣܓܝ ܠܙܡܝܢܘܬܐ، ܗܘܝܬܘܢ ܪܒܐ ܒܣܝܡ̈ܐ ܠܕܐܬܝܐ ܟܬܐ. ܐܝܬܠܢ ܚܩܪܐ ܘܐܝܩܪܐ ܒܝܘܟܘܢ. ܒܫܝܢܐ ܒܝܟ ܥܙܝܙܬܐ ܓܢܐ. ܒܣܝܡܐ ܪܒܐ، ܒܣܝܡܐ. ܐܘܦ ܐܢܐ ܐܝܬܠܝ ܐܝܩܪܐ ܒܟܠ ܐܘܡܢ̈ܢ، ܒܟܠ ܒܢܝ̈ ܐܘܡܬܢ، ܒܟܠ ܥܒܘܕ̈ܐ ܟܫܝܪ̈ܐ ܐܘܡܬܢܝ̈ܐ، ܘܚܕ ܡܢ ܕܐܢܝ ܥܒܘܕ̈ܐ ܝܘܬ ܐܢܬ ܥܙܝܙܐ، ܘܗܘܝܬ ܪܒܐ ܒܣܝܡܐ ܩܕ ܡܘܬܝ ܠܘܟ ܥܕܢܐ، ܘܐܕܝܘܡ ܝܘܬ ܐܪܚܢ، ܐܪܚܐ ܕܐܝܩܪܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ. ܬܘܕܝ ܣܓܝ. ܓܘܙܦ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܐ، ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܢܐ ܠܐܝܬܘܬܐ ܘܣܢܕܬܐ ܕܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland، ܘܟܠ ܒܪܢܡܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܥܠ page ܕܝܢ ܓܘ Facebook، ܗܡ ܗܕܐ ܥܠ channel ܕܝܢ ܓܘ YouTube، ܘܚܘܪܙܐ ܕܗܓܝܢܐ ܐܬܘܪܝܐ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܐܕܝܐ، ܕܐܟܝ ܕܦܝܫܬܐ ܝܠܗ ܥܕܬ ܓܘ ܟܠ ܒܪܢܡܐ ܕܝܢ، ܛܠܒܚ ܡܢ ܐܪܚܐ ܕܐܝܩܪܐ ܕܚܘܪܙܢ، ܡܝܩܪܐ ܓܘܙܦ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟ. ܐܗܐ ܡܝܩܪܐ ܓܘܙܦ ܡܢܝ ܝܠܗ، ܡܐܝܟܐ ܝܠܗ ܘܫܪܟܐ ܦܩܕ. ܒܫܘܪܝܐ ܐܡܪܢ ܫܠܡܝ ܘܐܝܩܪܝ ܘܫܠܡܐ ܕܝܠܢܝܐ ܠܐܚܘܢܢ ܘܡܠܦܢܢ ܥܙܝܙܐ ܣܪܓܘܢ ܘܪܕܐ، ܘܫܠܡܐ ܩܬܟ ܥܙܝܙܬܐ. ܐܢܐ ܝܠܝ ܚܕ ܒܢܘܢܐ ܡܢ ܒܢܘܢ̈ܐ ܕܐܗܐ ܐܘܡܬܐ، ܫܢ̈ܐ ܦܝܫܠܝ ܩܘܪܘܒܐ ܠ50، ܗܪ ܠܐ ܦܝܫܠܝ 50. ܒܩܕܡܝܘܬܐ ܐܢܐ ܡܢ ܐܬܪܐ ܕܐܒܗ̈ܬܐ، ܡܢ ܐܬܪܐ ܕܐܬܘܪ، ܡܢ ܓܪܒܝܐ ܕܐܬܘܪ، ܐܘ ܝܐܡܪܚ ܡܢ ܓܙܪܬܐ، ܡܢ ܩܡܫܠܝܐ، ܫܪܫܐܝܬ ܡܢ ܛܘܪ ܥܒܕܝܢ. ܐܢܐ ܒܪܝܢ ܓܘ ܛܘܪ ܥܒܕܝܢ، ܐܝܢܐ ܓܘܪܘܣܢ ܗܠ ܦܝܫܠܝ 12 ܫܢ̈ܐ ܒܡܕܝܢܬܐ ܕܩܡܫܠܝ، ܘܒܬܪ ܗܕܟ ܫܘܢܝ ܠܝ ܠܐܬܪܐ ܕܣܘܝܕܢ، ܘܡܢ ܕܗܝ ܥܕܢܐ ܗܪ ܐܕܝܐ ܐܢܐ ܟܐ ܚܝܢ ܓܘ ܐܬܪܐ ܕܣܘܝܕܢ، ܘܡܢ ܦܣܘܥܬܝ ܩܕܡܝܬܐ ܓܘ ܣܘܝܕܢ ܗܪ ܐܕܝܐ ܝܘܢ ܚܦܝܛܐ ܓܘ ܦܘܠܚܢ̈ܐ ܫܘܬܦܝ̈ܐ ܕܐܬܘܪ̈ܝܐ ܗܠ ܕܗܝ ܥܕܢܐ. ܐܢܐ ܐܘܪܚܐ ܕܝܝ ܝܠܗ ܡܚ ܪܒܐ ܡܢܕܝܢ̈ܐ ܐܡܪܚ، ܦܝܫ ܗܘܐ ܠܗ ܕܐܡܪܬ ܗܘܐ ܙܡܪܐ، ܐܢܐ ܠܐ ܝܘܢ ܙܡܪܐ، ܗܐ، ܝܥܢܝ، ܐܢܐ ܐܡܪܢ، ܐܝܢܐ ܒܙܡܪܐ ܝܘܬ. ܐܘܦ ܙܐ ܚܕ ܡܢ ܕܐܢܝ ܡܢܕܝܢ̈ܐ ܒܠܟܐ ܠܐ ܚܫܒܢ ܓܢܝ ܐܡܐ ܓܘ ܐܡܐ، ܐܝܢܐ ܝܘܢ ܚܕ ܐܡܢܐ ܓܪܘܒܢ ܝܗܒܢ ܚܕܟܡܐ ܡܢ ܟܠ ܡܢܕܝ ܩܐ ܐܡܢܘܬܐ ܐܬܘܪܝܬܐ. ܐܢܐ ܡܚܝܢܐ ܕܩܝܬܪܐ ܝܘܢ، ܝܥܢܝ عود، ܡܚ ܐܡܪܚ ܠܘܬ، lute in English. ܘܐܝܬܠܝ ܡܩܪܒܢܐ ܕܚܘܪܙܐ ܝܘܢ ܐܢܐ ܓܘ ܙܘܕܐ ܡܢ ܚܕ ܦܪܣ ܚܙܘܐ ܕܝܢ، ܐܝܢܐ ܗܕܝܐ ܓܘ ܦܪܣ ܚܙܘܐ ܕAssyria TV، ܐܝܬܠܝ ܫܒܬܐ ܕܓܢܝ، ܐܢܐ ܝܘܢ ܚܕ ܡܢ ܒܨܘܪ̈ܐ ܕܟܐ ܥܒܕܝ stand-up comedy ܒܠܥܙܐ ܡܥܪܒܝܐ. ܠܝܬܠܢ، ܠܬܘܚܬܐ، ܠܥܠܬܐ ܕܦܫܡܬܐ ܠܝܬܠܢ ܪܒܐ ܐܢܫ̈ܐ ܟܐ ܥܒܕܝ stand-up comedy ܒܠܥܙܐ ܣܘܪܝܐ ܡܥܪܒܝܐ. ܘܝܘܢ ܐܘܦ ܡܛܦܣܢܐ، ܝܥܢܝ actor ܕܦܝܠܡ̈ܐ، ܥܒܕ ܠܝ ܬܪܝ ܦܝܠܡ̈ܐ ܣܘܪ̈ܝܐ، ܚܕ ܒܠܥܙܐ، ܬܪܘܝ، ܐܢܐ ܗܡܙܘܡܐ ܝܘܢ ܒܠܥܙܐ ܡܥܪܒܝܐ، ܐܝܢܐ ܚܕ ܝܠܗ ܦܝܠܡ ܟܠܢܐܝܬ ܒܠܥܙܐ ܡܥܪܒܝܐ، ܘܚܕ ܝܠܗ ܒܠܥܙܐ ܡܕܢܚܝܐ. ܗܘ ܩܕܡܝܐ ܝܠܗ ܐܟܝܬܘ، ܡܢ ܐܬܪܐ ܕܒܠܓܝܟܐ ܕܚܒܪܝ ܥܙܝܙܐ ܪܝܐܕ ܐܣܡܪ، ܗܘ ܐܚܪܢܐ ܝܠܗ ܕܚܒܪܢ ܟܫܝܪܐ ܦܪܢܟ ܓܝܠܒܪܬ. ܗܐ، ܡܘ ܡܢܕܝ ܐܚܪܢܐ ܐܡܪܢܟܝ، ܗܐ. ܒܣܝܡܐ ܪܒܐ ܥܙܝܙܐ. ܒܣܝܡܐ ܪܒܐ. ܟܠ ܡܢܕܝܢ̈ܐ ܐܡܝܪܐ ܠܘܟ ܗܪ ܓܘ ܫܘܪܝܐ ܕܚܘܪܙܐ. ܚܕܟܐ ܗܠܢ ܦܪܣܬ ܩܕ ܚܕܟܐ ܕܐܚܪܬܐ ܒܘܩܪܐ ܥܒܕܚ. ܡܢܕܝ ܒܩܘܪܐ ܗܕܟܐ ܝܠܗ، ܣܝܣܐ ܝܠܗ ܕܝܠܟܝ. ܝܠܝܦܐ ܝܘܬ ܡܪܚܛܐ ܕܚܘܪܙܐ، ܐܚܪܢܐ ܐܢܬ ܟܠ ܡܢܕܝ ܐܡܝܪܘܟ. ܒܣܝܡܐ ܪܒܐ، ܒܣܝܡܐ. ܐܝܬܠܝ ܐܝܩܪܐ، ܐܝܬܠܝ ܐܝܩܪܐ ܒܟܠ ܚܘܒܝ، ܣܒܒ ܗܝ ܩܕܡܝܬܐ ܝܘܬ ܐܘܡܢܐ. ܐܝܬܠܢ ܐܝܩܪܐ ܒܟܠ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܣܒܒ ܟܠ ܐܘܪ̈ܚܬܐ ܕܐܘܡܢܘܬܐ، ܡܢܝ ܡܘܕܝ ܐܘܪ̈ܚܬܐ ܦܪܝܫܐ ܝܠܗ ܓܘ ܚܝܘܬܗ، ܠܐ ܦܪܫܘܢܝܐ، ܝܢܐ ܡܚܒܘܪܐ ܦܬܐ ܕܝܢ، ܝܢܐ ܚܡܘܝܐ ܡܪܕܘܬܐ ܕܝܢ، ܚܡܘܝܐ ܠܫܢܐ ܕܝܢ، ܘܟܠ ܡܢܕܝ. ܐܚܬܘܢ ܐܘܡܢ̈ܐ ܦܠܚܐ ܝܬܘܢ ܩܐ ܐܘܡܬܐ ܒܟܠ ܐܘܪ̈ܚܬܐ ܠܐ ܦܪܫܘܢܝܐ. ܘܩܕ ܐܡܪܘܟ ܐܢܐ ܠܐ ܝܘܢ ܙܡܪܐ، ܝܘܬ ܙܡܪܐ، ܐܢܐ ܒܐܡܪܐ ܝܘܢ ܩܕ ܙܡܪܐ ܝܘܬ، ܘܒܥܝܢ ܗܘܐ ܓܘ ܫܘܪܝܐ ܕܚܘܪܙܐ ܐܡܪܢ ܗܘܐ، ܠܐ ܫܒܩ ܠܘܟ ܗܘ ܚܒܪܐ ܡܦܠܚܢ ܗܘܐ ܠܗ، ܐܝܢܐ ܒܙܡܪܐ ܝܘܬ ܘܪܒܐ ܨܦܝܝ ܩܠܐ ܐܝܬܠܘܟ، ܘܩܡܘ ܠܐ ܬܢܚ ܙܡܪܐ، ܒܙܡܪܐ ܝܘܬ. ܩܡܘ ܠܐ؟ ܐܝܬܠܝ ܐܝܩܪܐ ܥܙܝܙܐ. ܙܡܪܐ ܓܪܓ ܗܘܐ، ܝܥܢܝ، ܦܠܚܢܐܝܬ ܗܘܐ ܟܡܝܠ ܙܡܪܐ. ܐܢܐ ܒܙܡܪܢ ܐܚܟܝ ܩܐ ܡܠܝܢܬܐ ܕܡܚܝܬܝ ܐܘ ܡܠܝܢܬܐ ܕܙܡܪܬܐ، ܐܝܡܢ ܡܚܢ ܙܡܪܢ ܡܡܛܢ ܚܕܐ ܐܓܪܬܐ ܩܐ ܫܡܥܢ̈ܐ. ܐܝܢܐ ܐܚܢܝ ܟܣܠܢ ܟܠ ܙܡܪܐ ܕܠܐ ܙܡܪ ܠܒܝܡܐ ܘܡܪܩܕ ܠܗ ܐܢܫ̈ܐ، ܒܠܟܐ ܠܐ ܝܠܗܘܢ ܙܡܪ̈ܐ، ܗܕܟܐ ܦܝܫܠܗܘܢ ܗܕܝܐ. ܚܝܬ، ܚܝܬ. ܐܕܝܐ ܒܬܪ ܗܘܡܙܡ ܠܢ ܒܘܬ ܙܡܪܐ، ܒܘܬ ܐܘܡܢܘܬܐ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܝܡܢ ܫܘܪܐ ܠܘܟ، ܐܝܡܢ ܦܪܝܫܐ ܠܘܟ ܐܗܐ ܐܘܪܚܐ ܕܐܘܡܢܘܬܐ؟ ܐܝܡܢ ܥܒܝܪܘܟ ܓܘ ܕܐܗܐ ܚܩܠܐ ܕܐܘܡܢܘܬܐ؟ ܝܗܘܐ ܓܘ ܒܝܬܘܬܘܟܘܢ، ܗܪ ܡܢ ܙܥܘܪܘܬܘܟܘܢ ܐܗܐ ܡܢܕܝ ܚܙܝܐ ܝܘܬ، ܝܢ ܚܪܬܐ ܐܬܝܬ ܠܗ ܐܗܐ ܚܝܠ ܩܬܘܟ؟ ܐܢܐ ܒܫܢ̈ܐ ܪܒܐ ܓܠܕܐ، ܒܫܢ̈ܐ ܐܝܡܢ ܪܒܐ ܙܥܘܪܐ، ܪܒܐ ܛܠܝܐ. ܗܡܫܐ ܝܡܝ ܬܢܝܐ ܗܘܐ ܠܝ ܥܠ ܒܒܘ، ܐܠܗܐ ܡܢܝܚ ܠܗ ܣܒܘܢܝ، ܕܝܗܘܐ ܡܚܝܢܐ، ܐܘܦ ܗܘ ܡܚܝܢܐ ܕܩܝܬܪܐ ܘܝܗܘܐ ܡܘܣܝܩܘܪܐ ܒܕܐܗܐ ܡܬܐ ܕܟܐ ܚܝܝ ܗܘܐ. ܘܣܒܘܢܝ ܦܝܫ ܠܗ ܩܛܝܠܐ ܒܥܘܡܪܐ ܕ25 ܫܢ̈ܐ، ܘܝܡܝ ܐܚܟܝ ܗܝ ܥܕܢܐ ܝܗܘܐ 7، 8 ܫܢ̈ܐ ܝܗܘܐ ܝܡܝ. ܘܦܝܫ ܠܗ ܒܬܚܡܢܝܬ̈ܐ ܕܝܡܝ، ܐܝܢܐ ܕܗܘܐ ܠܗ ܚܕ ܒܪܘܢܐ ܡܠܦܐ ܠܗ ܐܘ ܒܝܗܒܐ ܠܗ ܠܒܒܐ ܩܕ ܝܠܦ ܚܕ ܡܘܣܝܩܐ ܩܕ ܡܣܒܥ ܠܗ ܚܕܟܐ ܚܝܠܐ ܕܝܡܝ ܕܡܕܥܪ ܬܘܚܪܘܢܝܐ ܕܒܒܘ ܚܕܟܐ، ܒܠܟܐ ܗܕܟܐ ܡܢܕܝ. ܦܐ ܝܡܝ ܝܗܘܐ ܗܝ ܒܪܢܫܐ ܡܪܚܛܢܐ ܕܫܪܝܬܝ ܡܢ ܩܕܡܝܬܐ. ܝܡܝ ܝܗܘܐ ܫܩܝܠܐ ܠܗ ܩܬܝ ܚܕ، ܝܐܡܪܝ ܠܗ ܚܕ ܩܝܬܪܐ ܙܥܘܪܐ ܗܕܟܐ، ܐܝܡܢ ܝܢ ܐܚܟܝ 10 ܫܢ̈ܐ، ܡܘܝܗܒܐ ܠܗ ܩܬܝ ܡܢ ܛܘܪ ܥܒܕܝܢ ܠܩܡܫܠܝܐ. ܦܐ ܐܝܡܢ ܙܥܘܪܢ ܗܘܐ ܡܚܢ ܗܘܐ ܐܚܟܝ، ܠܐ ܝܕܥܢ ܗܘܐ ܡܘ ܡܚܢ ܗܘܐ طبعا، ܐܚܟܝ 10 ܫܢ̈ܐ، 11 ܫܢ̈ܐ. ܘܝܕܥܢ ܗܘܐ ܐܢܐ ܚܠܘܝ ܠܐܟܐ ܓܘ ܣܘܝܕܢ ܝܡܚܐ ܗܘܐ ܐܘܦ ܗܘ ܩܝܬܪܐ. ܦܐ ܐܝܡܢ ܐܬܐ ܠܝ ܠܐܟܐ ܠܣܘܝܕܢ ܘܚܙܐ ܠܝ ܚܠܘܝ ܐܝܬ ܠܗ ܐܪܒܥܐ ܚܡܫܐ ܩܝܬܪ̈ܐ ܒܟܠ ܩܘܢܓܝܬܐ ܐܝܬ ܠܗ ܚܕ ܬܠܝܬܐ، ܐܡܪܝ ܐܘܗ ܐܢܐ ܓܘ ܦܪܕܝܣܐ ܝܘܢ ܗܕܝܐ. ܘܬܡܐ ܫܘܪܐ ܠܝ ܡܚܢ ܗܘܐ ܒܘܙܘܩ. ܐܘܐ، ܚܙܝܬ ܠܗ ܗܕܝܐ ܬܒܝܪܐ ܝܠܗ، ܚܙܝܬ ܠܗ ܕܐܟܝ ܝܠܗ. ܐܘܐ ܝܠܗ ܗܝ ܡܐܢܐ ܩܕܡܝܐ ܐܢܐ ܕܫܘܪܐ ܠܝ ܒܝܗ، ܐܘܐ ܝܠܗ. ܗܝ ܩܝܬܪܐ ܩܕܡܝܐ ܕܫܘܪܐ ܠܝ ܐܡܪܝ ܠܗ ܣܙ ܐܘ ܒܘܙܘܩ. ܐܘܐ ܝܠܗ ܕܡܚܝ ܠܝ ܒܐܘܠ، ܝܥܢܝ، ܐܠܐ ܩܕܡܝܬܐ، ܐܘ ܡܐܢܐ ܩܕܡܝܐ ܡܘܣܝܩܝܐ ܐܘܐ ܝܠܗ ܕܝܝ. ܒܐܘܐ ܫܘܪܐ ܠܝ. ܚܙܝ ܐܘܦ ܐܘܐ ܪܫܡܝ ܝܠܗ، ܐܢܐ ܥܒܕ ܠܝ ܐܘܐ. ܘܒܬܪ ܗܕܟ ܡܚܝ ܠܝ ܒܚܕܟܡܐ ܡܫܬܘܝܬ̈ܐ ܘܚܕܟܡܐ ܫܥܪ̈ܐ ܕܫܘܬܦܘܬܐ ܘܡܢ ܚܒܪ̈ܢܐ، ܙܥܘܪ̈ܐ ܝܘܚ ܗܘܐ، ܝܥܢܝ 12، 13 ܫܢ̈ܐ. ܡܛܐ ܠܢ ܒܬܪ ܗܕܟ ܠܡܠܦܢܢ ܓܘܪܐ ܓܘܙܦ ܡܠܟܐ، ܝܗܘܐ ܪܒܐ ܟܫܝܪܐ، ܡܠܦܢܐ ܪܒܐ ܝܗܘܐ ܒܡܘܣܝܩܐ، ܩܡ ܡܠܦ ܗܘܐ ܠܢ ܚܕܟܡܐ ܐܣ̈ܐ ܕܡܘܣܝܩܐ، ܘܡܠܦ ܗܘܐ ܠܢ ܚܕܟܡܐ ܡܚܝܬܐ ܒܫܘܬܦܘܬܐ ܕܐܬܘܪ̈ܝܐ ܠܐܟܐ، ܓܘ ܚܕܐ ܡܕܝܢܬܐ ܫܡܗ ܢܘܫܒܘܪܝ. ܘܐܝܢܐ ܒܬܪ ܗܕܟ ܡܚܝ ܠܝ، ܝܥܢܝ، ܫܘܪܐ ܠܝ ܒܡܚܝܬܐ ܥܠ ܒܝܡܐ. ܐܝܢܐ ܗܝ ܥܕܢܐ ܝܗܘܐ، ܝܥܢܝ، تقريبا 84، 85. 89، 89، ܗܕܟܐ ܡܢܕܝ، ܫܘܪܐ ܠܝ ܒܐܗܐ ܡܐܢܐ ܡܘܣܝܩܝܐ. ܐܘܐ ܝܠܗ عود، ܝܠܗ ܩܝܬܪܐ، ܩܝܬܪܐ ܫܪܫܐܝܬ ܝܠܗ ܩܝܬܪܐ ܐܬܘܪܝܐ. ܐܢܫ̈ܐ ܝܕܥܝ ܠܗ ܩܝܬܪܐ، ܐܡܪܝ ܠܗ ܥܪܒܝܐ، ܐܡܪܝ ܠܗ ܝܘܢܝܐ، ܐܡܪܝ ܠܗ ܬܘܪܟܝܐ، ܐܝܢܐ ܫܪܫܐܝܬ ܝܠܗ ܡܢ ܐܬܪܐ ܕܐܬܘܪ. ܘܫܘܪܐ ܠܝ ܒܕܐܗܐ ܩܝܬܪܐ، ܫܒܘܩ ܠܝ ܗܘ ܐܚܪܢܐ ܕܝܠܗ ܝܕܥܢܐ، ܒܘܫ ܝܕܥܢܐ ܩܐ ܬܘܪܟܝܐ ܐܕܝܘܡ ܝܘܡܐ، ܐܝܢܐ ܐܘܦ ܐܘܐ ܝܠܗ ܕܐܬܘܪ̈ܝܐ ܫܪܫܐܝܬ. ܘܫܘܪܐ ܠܝ ܡܚܝܬܐ ܥܠ ܕܐܗܐ ܩܝܬܪܐ، ܘܗܪ ܐܕܝܐ ܥܠ ܕܐܗܐ ܩܝܬܪܐ ܡܚܢ، ܘܦܘܠܚܢܝ ܡܘܣܝܩܝܐ ܝܠܗ ܡܢ ܙܡܪ̈ܐ ܘܡܢ ܐܡܢ̈ܐ ܦܪ̈ܝܫܐ ܓܘ ܟܠܗ ܬܒܝܠ، ܡܢ ܓܢܒܪ̈ܢ، ܙܡܪ̈ܢ، ܐܢܐ، ܐܝܢܐ ܒܘܫ ܙܘܕܐ ܦܠܚ ܠܝ ܡܢ ܡܠܟܐ ܕܙܡܪܬܐ ܝܠܗ ܚܒܝܒ ܡܘܣܐ، ܒܣܒܪܐ ܕܫܡܥ ܠܟܝ ܒܣܗ، ܚܒܝܒ ܡܘܣܐ ܝܠܗ ܚܕ ܡܢ ܣܬܘܢ̈ܐ ܒܘܫ ܐܢܢܩܝ̈ܐ ܒܙܡܪܐ ܘܡܘܣܝܩܐ ܝܘܪܬܢܝܬܐ ܐܬܘܪܝܬܐ. ܘܦܪܝܫܐܝܬ ܒܠܥܙܐ ܡܥܪܒܝܐ. ܘܐܢܐ ܦܝܫ ܠܝ ܡܢܗ ܩܘܪܒܐ ܕ20 ܫܢ̈ܐ ܡܚܝ ܠܝ ܡܢܗ ܘܚܕܪܢ ܓܘ ܟܠܗ ܬܒܝܠ، ܡܢ ܐܘܣܬܪܠܝܐ ܠUS، ܠܡܕܢܚܐ ܡܨܥܝܐ، ܠܟܠܗ ܝܘܪܘܦ ܘܗܕܟܐ. ܗܐ، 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 ܚܝܬ، ܚܝܬ. ܗܡܙܘܡܐ ܪܒܐ، ܐܝܬܠܢ ܐܝܩܪܐ. ܠܐ، ܠܐ. ܩܠܡܢ ܫܚ ܫܘܪܐ ܠܝ 2004، 2004 ܫܘܪܐ ܠܝ ܒܚܘܪܙܐ، ܚܕ ܦܪܣ ܚܙܘܐ ܕܥܡܐ ܕܝܢ، ܫܘܪܐ ܗܘܐ ܠܝ ܒܚܕ ܚܘܪܙܐ ܫܡܗ ܝܗܘܐ ܠܠܝܐ ܡܠܝܐ، ܠܠܝܘ ܡܠܝܘ. ܐܢܐ ܘܚܕܐ ܙܡܪܬܐ ܚܒܪܬܢ ܒܒܠܘܢܝܐ، ܥܒܕ ܗܘܐ ܠܢ ܫܘܠܐ ܪܒܐ ܓܢܒܪܐ. ܗܝܓܗ ܩܕܡܝܬܐ ܝܗܘܐ ܕܥܒܕ ܗܘܐ ܠܢ ܚܕ talk show ܕܝܗܘܐ ܡܓܚܟܢܐ، ܡܚܡܠܢܐ، ܩܘܪܒܐ ܕ2 ܣܥܬ̈ܐ، ܪܒܐ ܐܢܫ̈ܐ ܡܘܚܒܝ ܗܘܘ ܠܗ. ܘܒܬܪ ܗܕܟ ܟܠܝ ܠܝ ܘܕܥܪܝ ܥܒܕ ܠܝ ܚܕܐ ܓܗܐ ܐܚܪܬܐ ܚܘܪܙܐ ܡܢ ܥܙܝܙܬܢ ܣܪܓܘܢܬܐ، ܥܒܕ ܠܢ، ܡܘܦܠܛ ܠܢ ܙܡܪ̈ܐ، ܥܒܕ ܠܢ ܟܘܟܒܐ ܣܘܪܝܐ، ܡܘܦܠܛ ܠܢ ܙܡܪ̈ܐ ܚܕܬ̈ܐ. ܘܡܢܕܪܫ ܟܠܝ ܠܝ ܘܒܬܪ ܗܕܟ ܕܥܪܝ، ܘܗܕܝܐ ܐܝܬ ܠܝ ܚܘܪܙܐ ܕܓܢܝ. ܗܕܟܐ ܝܠܗ. ܚܝܬ، ܚܝܬ. ܠܐ، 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 ܒܣܝܡܐ ܪܒܐ، ܠܐ. ܪܒܐ ܨܦܝܝ ܡܢܕܝܢ̈ܐ ܬܘܢܝ ܠܘܟ، ܪܒܐ ܨܦܝܝ ܡܘܕܥܢܘܝܬ̈ܐ ܡܘܕܥ ܠܘܟ ܩܬܢ، ܘܐܕܝܐ ܒܚܫܒܢ ܡܛܐ ܠܗ ܥܕܢܐ ܛܠܒܚ ܡܢܘܟ ܚܕܐ ܙܡܪܬܐ، ܐܡܢܬ ܓܢܘܟ ܓܘܒܝܐ ܝܘܬ ܙܡܪܬ ܠܗ ܥܠ ܐܝܩܪܐ ܕܟܠ ܦܪ̈ܓܢܢ، ܥܠ ܐܝܩܪܐ ܕܟܠ ܫܡܥܢ̈ܢ، ܘܡܚܠܛ ܠܗ ܐܗܐ ܚܘܪܙܐ، ܘܛܠܒܚ ܩܕ ܒܬܪܝ ܠܥܙܐ ܙܡܪܬ، ܐܘܦ ܠܥܙܐ ܡܥܪܒܝܐ، ܐܘܦ ܒܠܥܙܐ ܡܕܢܚܝܐ، ܥܠ ܐܝܩܪܐ ܕܟܠ ܦܪ̈ܓܢܢ، ܠܐ ܦܪܫܘܢܝܐ ܡܢܝ ܒܡܘܕ ܠܥܙܐ ܗܡܙܘܡܐ ܝܠܗ. ܦܩܘܕ. ܐܝܬ ܚܕܐ ܙܡܪܬܐ ܪܒܐ ܪܒܐ ܥܙܝܙܬܐ ܝܠܗ ܥܠ ܠܒܝ، ܪܒܐ ܡܚܒܢܗ، ܡܣܒܒ ܐܝܬܠܗ ܣܘܟܠܐ، ܐܝܬܠܗ ܡܥܢܝܐ ܪܒܐ ܪܒܐ ܓܘܪܐ، ܘܝܠܗ ܪܒܐ ܙܡܪܬܐ ܐܘܡܬܢܝܬܐ ܘܟܠ ܐܢܫ̈ܐ ܝܕܥܝ ܠܗ. ܐܢܐ ܡܓܘܪܒ ܠܝ ܥܒܕܢܗ ܒܬܪܘܝ ܠܥܙ̈ܐ، ܡܣܒܒ ܩܕ ܐܬܘܪܝܘܬܐ ܝܠܗ ܒܬܪܝ ܠܥܙ̈ܐ. ܠܝܬ ܚܕܐ ܐܘܡܬܐ ܓܘ ܟܠܗ ܬܒܝܠ ܐܝܬܠܗ ܐܚܟܝ ܚܕ ܠܥܙܐ. ܟܠܗ ܐܡܘ̈ܬܐ ܐܝܬ ܠܗܘܢ ܒܘܫ ܙܘܕܐ ܡܢ ܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ ܠܥܙ̈ܐ، ܐܝܢܐ ܝܠܗܘܢ ܚܕܐ ܐܘܡܬܐ. ܐܘܦ ܐܚܢܢ ܚܕܐ ܐܘܡܬܐ ܐܬܘܪܝܬܐ ܐܝܬ ܠܢ ܬܪܝ ܠܥܙ̈ܐ، ܡܥܪܒܝܐ ܘܡܕܢܚܝܐ. ܐܢܐ ܓܘܪܘܣ ܠܝ ܒܠܥܙܐ ܡܥܪܒܝܐ، ܐܢܐ ܝܘܢ ܣܘܪܝܝܐ ܡܥܪܒܝܐ، ܐܝܢܐ ܒܘܬ ܚܘܒܝ ܩܐ ܠܫܢܐ ܘܩܐ ܐܘܡܬܐ، ܡܓܘܪܒ ܠܝ ܕܝܠܦܢ ܐܘܦ ܠܥܙܐ ܡܕܢܚܝܐ، ܘܗܡܢ ܗܝ ܠܥܙܐ ܝܠܝܦܢ ܗܘܐ ܒܘܫ ܙܘܕܐ ܡܙܡܪ̈ܝܬܐ. ܐܢܫ̈ܐ ܒܩܪܝ ܠܝ، ܐܢܫܐ ܕܝܟܬ، ܝܒܐ ܐܢܐ ܡܐܝܟܐ ܝܕܥܢ ܐܢܫܐ ܕܝܟܢ؟ ܐܢܐ ܒܩܪܝ ܠܥܙܐ ܕܝܘܟ ܕܝܟܐ ܝܠܗ، ܐܢܐ ܠܐ ܝܕܥܢ، ܠܐ ܝܘܢ ܪܒܐ ܟܫܝܪܐ ܒܗܘ ܠܥܙܐ ܝܠܗ ܕܐܘܪܡܝܢܝܐ ܐܘ ܬܠܟܒܢܝܐ ܐܘ، ܠܐ، ܐܢܐ ܡܢܕܝܢ̈ܐ ܠܐ ܝܕܥܢ، ܝܕܥܢ، ܟܐ ܡܨܢ ܟܐ ܗܡܙܡܢ، ܝܥܢܝ، ܡܕܢܚܝܐ ܒܦܨܠܐ ܕܐܚܘܢܘ̈ܬܝ ܡܕܢܚܝ̈ܐ ܕܦܪܡܝ ܠܗܘܢ. ܗܘ ܡܢܕܝ ܝܠܗ، ܗܘ ܡܢܕܝ ܐܢܢܩܝܐ، ܘܐܢܐ ܠܐ ܝܕܥܢ ܠܥܙܝ ܕܝܟܐ ܝܠܗ ܓܘ ܠܥܙܐ ܡܕܢܚܝܐ ܕܘܙܘܬܐ. ܐܝܢܐ ܝܕܥܢ ܠܐ ܝܠܗ ܡܫܢܝܐ. ܚܝܬ، ܚܝܬ. ܠܐܟܐ ܠܙܡ ܬܟܪܚ ܠܗ ܡܢܚܐ ܢܝܢܘܣ ܐܚܘ، ܘܡܫܘܚܬܗ ܩܕ ܐܡܪܐ ܡܢܝ ܝܘܢ. ܐܕܝܐ ܗܪ ܐܢܬ ܐܡܝܪܐ ܠܘܟ ܐܢ ܚܒܪ̈ܢܐ، ܚܝܬ. ܐܚܟܝ ܝܘܢ ܐܬܘܪܝܐ ܐܡܝܪܗ. ܗܕܟܐ ܝܠܗ. ܐܬܘܪܝܐ. ܚܝܬ، ܚܝܬ. ܗܟܬ ܥܙܝܙܐ، ܡܚܠ ܠܗ ܚܘܪܙܢ. ܝܐ ܐܚܘܢܝ، ܩܬܘܟ ܒܝܕܥܐ، ܥܐܕܐ ܕܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܥܝ ܠܝ، ܕܡܥܐ ܕܥܝܢܝ ܡܣܝܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܥܝ ܠܝ، ܕܡܥܐ ܕܥܝܢܝ ܡܣܝܐ ܠܝ. ܝܐ ܐܚܘܢܝ، ܐܠܘܟ ܐܬܘ، ܥܐܕܐ ܕܥܐܕܝ ܙܩܝܪܐ ܠܝ. ܒܠܝܠܘ̈ܬܐ ܠܐ ܛܥܘܢܐ، ܕܡܥܐ ܕܥܝܢܝ ܡܫܚܐ ܠܝ. ܠܝܠܘ̈ܬܐ ܠܐ ܛܥܘܢܐ، ܕܡܥܐ ܕܥܝܢܝ ܡܫܚܐ ܠܝ. ܢܝܢܘܐ ܡܕܝܢܬܝ، ܒܝܕܥܐ ܚܠܝܬܐ، ܕܡܥܐ ܒܢܘܢ̈ܐ ܠܐ ܒܢܝܬܐ. ܐܝܬ ܠܝ ܓܘܗ ܚܕܐ ܗܝܡܢܬܐ، ܟܘܪܣܝ ܕܫܡܝܪܐ ܡܚܡܬܐ. ܐܝܬ ܠܝ ܓܘܗ ܚܕܐ ܗܝܡܢܬܐ، ܟܘܪܣܝ ܕܫܡܝܪܐ ܡܚܡܬܐ. ܝܐ ܐܚܘܢܝ، ܩܬܘܟ ܒܝܕܥܐ، ܥܐܕܐ ܕܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܥܝ ܠܝ، ܕܡܥܐ ܕܥܝܢܝ ܡܣܝܐ ܠܝ. ܣܝܦܘ ܕܣܪܓܘܢ، ܗܘ ܓܒܘܪܐ، ܡܨܡܚ ܗܘܐ ܐܝܟ ܕܘ ܣܗܪܐ. ܡܓܒܪ ܩܪܒܐ ܟܕ ܕܘ ܥܪܒܐ، ܒܟܠ ܙܟܘܬܐ ܘܐܝܩܪܐ. ܡܢ ܒܬܪ ܩܪܒܐ ܟܕ ܕܘ ܥܪܒܐ، ܒܟܠ ܙܟܘܬܐ ܘܐܝܩܪܐ. ܝܐ ܐܚܘܢܝ، ܐܠܘܟ ܐܬܘ، ܥܐܕܐ ܕܥܐܕܝ ܙܩܝܪܐ ܠܝ. ܒܠܝܠܘ̈ܬܐ ܠܐ ܛܥܘܢܐ، ܕܡܥܐ ܕܥܝܢܝ ܡܫܚܐ ܠܝ. ܠܝܠܘ̈ܬܐ ܠܐ ܛܥܘܢܐ، ܕܡܥܐ ܕܥܝܢܝ ܡܫܚܐ ܠܝ. ܡܕܝܢܬܐ، ܡܙܝܕܝ ܐܢ ܕܪ̈ܕܬܐ. ܐܬܘܪ ܝܠܗ ܚܕܘܬܝ، ܓܘ ܚܝ̈ܝ ܘܓܘ ܡܘܬܝ. ܐܬܘܪ ܝܠܗ ܚܕܘܬܝ، ܓܘ ܚܝ̈ܝ ܝܢ ܓܘ ܡܘܬܝ. ܐܚܘܢܝ، ܐܬܘܪ ܒܝܕܥܐ، ܒܝܕ ܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܥܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܥܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܝܐ ܐܚܘܢܝ، ܐܝܕܘܬܝ ܙܩܝܪܐ ܠܝ. ܠܝܠܘ̈ܬܐ ܠܐ ܛܥܘܢܐ، ܕܡܥ̈ܐ ܕܥܝܢܝ ܡܫܓܘܠܝ. ܠܝܠܘ̈ܬܐ ܗܝܟ ܠܐ ܛܥܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܚܝܬ، ܚܝܬ. ܬܘܕܝ، ܬܘܕܝ ܣܓܝ ܥܙܝܙܐ. ܒܣܝܡܐ. ܪܒܐ ܨܦܝܝ ܙܡܪܬܐ ܦܪܫ ܠܘܟ. ܬܪܝ ܓܪ̈ܓܐ ܫܘܚܠܦܝ ܠܝ ܩܐ، ܬܪܝ ܬܠܬܐ ܓܪ̈ܓܐ ܫܘܚܠܦܝ ܠܝ ܩܐ ܡܪܘܝܐ. ܒܗܘܝܐ ܒܘܫ ܫܦܝܪܬܐ ܚܙܐ ܠܗ. ܐܝ، ܪܒܐ، ܪܒܐ، ܚܝܬ، ܚܝܬ، ܚܝܬ. ܪܒܐ ܨܦܝܝ. ܘܐܝܬܠܢ ܐܝܩܪܐ ܕܐܟܝ ܕܐܡܪܝ، ܟܠ ܒܢܝ̈ ܐܘܡܬܢ، ܡܢܝ ܐܝܟܐ ܝܢܐ، ܡܢܝ ܓܘ ܡܘܕܝ ܐܬܪ̈ܘܬܐ ܝܢܐ، ܡܢܝ ܒܡܘܕܝ ܠܙܐ ܗܡܙܘܡܐ ܝܢܐ، ܕܐܟܝ ܕܦܘܩܕ ܠܗ ܐܪܚܢ ܝܩܝܪܐ، ܐܪܚܐ ܕܗܓܝܢܐ ܐܬܘܪܝܐ، ܠܝܬ ܦܪܫܘܢܝܐ، ܐܚܢܢ ܝܘܚ ܚܕܐ ܐܘܡܬܐ، ܘܚܕܐ، ܚܕ ܫܡܐ، ܚܕܐ ܐܬܐ، ܘܚܕܐ ܐܘܡܬܐ، ܘܟܠܢ ܓܪܓ ܗܘܝ ܠܢ ܝܗܒܠܬܐ ܘܫܩܠܬܐ ܥܡ ܚܕܕܐ، ܐܗܐ ܝܣܘܪܐ ܥܡ ܚܕܕܐ. ܘܐܢܐ ܢܚܦ ܠܝ ܥܙܝܙܐ، ܢܚܦ ܠܝ ܩܕ ܐܢܬ ܘܪܒܐ ܐܚܘܢܘ̈ܬܢ ܡܪ̈ܘܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܠܙܐ ܕܝܢ ܒܝܠܦܐ ܝܢܐ ܘܡܨܚ ܗܡܙܡܚ ܥܡܘܟܘܢ، ܐܝܢܐ ܐܚܢܢ ܠܐ ܝܘܚ ܒܝܠܦܐ ܠܙܐ ܕܝܘܟܘܢ. ܪܒܐ ܡܢܚܦܢܬܐ ܝܠܗ. ܥܙܝܙܬܐ، ܡܣܒܒ ܐܚܬܘܢ ܟܣܠܘܟܘܢ ܠܝܬ ܪܒܐ ܡܥܪ̈ܒܝܐ. ܐܚܢܝ ܟܣܠܢ ܓܘ ܩܡܫܠܝܐ، ܡܕܢܚܝ̈ܐ ܒܝܠܦܝ ܗܡܙܡܝ ܡܥܪܒܝܐ، ܘܡܥܪܒܝܐ ܗܡܙܡܝ ܡܕܢܚܝܐ. ܝܥܢܝ ܕܪܘܐ ܣܒܒ ܐܝܬ ܚܒܛܐ ܒܠܚܕܕܐ. ܐܝܬ، ܝܥܢܝ ܐܝܬ ܐܣܘܪ̈ܐ ܒܠܚܕܕܐ. ܐܚܬܘܢ ܟܣܠܘܟܘܢ ܥܠܬܐ ܕܦܫܡܬܐ ܠܝܬ ܡܥܪܒܝܐ. ܫܒܘܩ ܐܢܐ ܐܬܢ ܬܡܐ ܒܚܝܠܐ ܕܐܠܗܐ. ܠܐ، ܠܝܬ. ܬܐ، ܬܐ، ܦܪܩܚ ܡܢ ܕܐܗܐ ܟܘܪܘܢܐ ܚܕܟܐ، ܐܠܗܐ ܡܢܬܐ. ܐܬܬ ܠܐܟܐ ܥܠܝܢ ܪܒܐ ܒܚܕܚ ܘܥܒܕܚ ܚܘܪܙܐ ܫܦܝܪܐ ܘܡܠܦܬ ܠܗ ܠܙܐ، ܡܠܦܬ ܠܗ. ܐܢܐ ܒܚܕܘܬܐ ܓܘܪܬܐ ܒܬ ܝܠܦܢ ܚܕܟܐ ܡܢܕܝܢ̈ܐ ܕܘܢ ܫܪܘܝܐ ܦܪܡܘܝܐ، ܐܝܢܐ ܠܐ ܝܠܗ ܡܠܝܢܬܐ ܩܕ ܟܠ ܡܢܕܝ ܦܪܡܘܝܐ. ܒܣܝܡܐ ܪܒܐ. ܠܫܢܐ ܠܐ ܝܠܗ ܟܠ ܡܢܕܝ ܓܘ ܐܘܡܬܢ. ܠܒܢ ܐܘܡܬܢܝܐ ܓܪܓ ܗܘ ܝܠܗ ܗܘ ܡܢܕܝ ܐܢܢܩܝܐ، ܗܘ ܡܢܕܝ ܐܘܠܨܝܐ ܓܘ ܚܝܘܬܢ ܐܘܡܬܢܝܬܐ. ܓܪܓ ܠܒܢ ܕܗܘܐ ܓܡܝܪܐ، ܕܗܘܐ ܡܠܝܐ ܐܘܡܬܢܝܘܬܐ. ܐܢ ܝܕܥܚ ܘܠܐ ܠܐ ܝܕܥܚ ܣܘܪܬ، ܓܪܓ ܥܒܕܚ ܩܐ ܐܘܡܬܢ. ܠܐ ܝܠܗ ܚܕ ܡܓܒܘܪ ܝܕܥܬ ܣܘܪܬ، ܐܝܢܐ ܡܨܬ ܦܠܚܬ ܒ20 ܓܗ̈ܐ، 100 ܓܗ̈ܐ ܒܘܫ ܙܘܕܐ ܡܢܝ، ܒܠܡܬܘ̈ܬܐ ܢܘܟܪ̈ܝܐ، ܒܠܫܢ̈ܐ ܢܘܟܪ̈ܝܐ، ܐܝܢܐ ܩܐ ܐܬܘܪܝܘܬܐ. ܐܘܐ ܝܠܗ ܦܘܠܚܢܐ ܐܘܡܬܢܝܐ، ܠܐ ܝܠܗ ܐܚܟܝ ܒܠܫܢܐ، طبعا ܐܘܐ ܪܥܝܢܝ ܝܠܗ ܝܥܢܝ. ܚܝܬ، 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 ܒܣܡܐ ܓܢܘܟ، ܒܣܡܐ ܓܢܘܟ. ܢܝܫܐ ܕܐܘܡܢܘܬܘܟ، ܢܝܫܐ ܕܐܗܐ ܫܘܠܐ ܕܩܕ ܥܒܕܐ ܝܘܬ، ܡܨܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ؟ ܐܢܫ̈ܐ ܐܡܪܝ، ܚܘܪ̈ܢܝ ܐܡܪܝ ܐܢܬ ܗܪ ܒܡܝܬܐ ܕفقير، فقيرة ܝܕܥܬ ܒܘܕܝ ܝܠܗ، ܝܥܢܝ إنه ܕܠܐ ܙܘܙ̈ܐ. ܐܬܝ ܫܒܘܩ ܪܚܘܛ ܒܬܪ ܐܢܝ ܡܢܕܝܢ̈ܐ ܘܦܝܫܬ ܗܕܟܐ ܕܠܐ ܙܘܙ̈ܐ. ܝܒܐ ܐܢܐ ܙܘܙ̈ܐ ܒܐܬܝ ܘܐܙܠܝ. ܐܝܢܐ ܐܢܐ ܐܝܬ ܠܝ ܚܕܐ ܐܓܪܬܐ. ܟܠ ܐܡܢܐ ܣܘܪܝܐ ܐܬܘܪܝܐ ܓܪܓ ܗܘܐ ܠܗ ܚܕܐ ܐܓܪܬܐ. ܟܠ ܐܡܢܐ ܕܠܐ ܐܓܪܬܐ ܐܘܐ ܝܠܗ ܐܡܢܐ ܐܙܝܢܐ، ܠܐ ܦܐܫ. ܟܠ ܐܡܢܐ ܓܪܓ ܗܘܐ، ܡܘܕܝ ܝܠܗ ܐܡܢܐ، ܐܬܝ ܒܘܩܪܚ ܡܘܕܝ ܝܠܗ ܐܡܢܐ ܐܘܡܬܢܝܐ. ܐܡܢܐ ܐܘܡܬܢܝܐ ܝܠܗ، ܡܝܢܐ ܚܕ ܛܘܦܣܐ. ܐܝܬ ܗܘܐ ܠܢ ܚܕ ܡܚܝܢܐ، ܡܘܕܝ ܫܡܗ، ܛܠܢܐ ܕܬܢܝܣ، ܝܕܥܬ ܠܗ ܡܘܕܝ ܗܘܐ ܫܡܗ؟ ܗܐ. ܐܢܕܪܝ ܐܓܣܝ. ܐܢܕܪܝ ܐܓܣܝ. ܐܢܕܪܝ ܐܓܣܝ، ܐܢܐ ܐܝܡܢ ܐܬܐ ܠܗ ܪܒܝ ܐܝܘܢ ܐܓܣܝ ܠܐܟܐ ܡܘܝܐ ܗܘܐ ܠܝ ܩܐ ܚܕ concert ܡܚܝܘܢ ܡܢܗ ܠܐܟܐ. ܐܡܪܝ، ܒܘܩܪܝ ܩܬܗ، ܐܡܪܝ، ܝܐ ܒܕܝ ܐܢܐ ܒܥܝܢ ܐܚܟܝ ܦܪܡܢ ܚܕ ܡܢܕܝ، ܐܘܐ ܣܘܪܝܝܐ ܝܠܗ ܐܘ ܠܐ ܝܠܗ ܣܘܪܝܝܐ؟ ܝܥܢܝ بالمعنى ܝܠܗ ܐܬܘܪܝܐ ܐܘ ܠܐ ܝܠܗ ܐܬܘܪܝܐ؟ ܐܡܪܝ ܐܬܘܪܝܐ ܝܠܗ، ܡܣܒܒ ܒܒܘܢܐ ܕܗܘ ܝܠܐ ܘܒܒܘܢܝ ܝܠܗܘܢ ܠܐ ܝܕܥܢ ܒܢܘܢ̈ܐ ܕܡܡܘܢܐ، ܗܕܟܐ ܡܢܕܝ ܝܠܗ. ܐܡܪܝ ܗܐ، ܝܥܢܝ ܐܘܐ ܐܬܘܪܝܐ ܝܠܗ؟ ܐܡܪܝ ܗܐ. ܐܝܢܐ ܩܬܝ، ܝܥܢܝ ܠܐ ܝܠܗ ܗܡܘܢܐ ܐܢ ܬܗܘܐ ܐܬܘܪܝܐ ܐܢ ܠܐ ܝܠܗ ܐܬܘܪܝܐ. ܡܣܒܒ ܐܘܢ ܐܝܡܢ ܕܡܛܐ ܠܚܕ ܕܪܓܐ ܥܠܝܐ، ܠܚܕ ܒܝܡܐ ܥܠܝܐ، ܚܕ ܒܝܡܐ ܬܒܝܠܝܐ، ܡܣܒܒ ܐܝܡܢ ܛܐܘܠ ܬܢܝܣ ܘܟܠܗ ܕܘܢܝܐ ܝܠܗ ܓܫܘܩܐ ܒܝܗ، ܐܘܐ ܝܠܗ ܒܘܫ ܓܘܪܐ، ܒܝܡܐ ܒܘܫ ܓܘܪܐ ܡܢ ܕܐܗܐ ܒܝܡܐ ܕܐܢܐ ܡܚܢ ܥܠܗ. ܒܝܡܐ ܕܝܗ ܪܒܐ ܓܘܪܐ ܝܠܗ. ܐܝܡܢ ܡܛܐ ܠܕܐܗܐ ܒܝܡܐ ܘܝܠܗ ܢܟܘܪܐ، ܝܥܢܝ ܣܢܐ ܠܐܬܘܪܝܘܬܐ، ܝܥܢܝ ܠܐ ܐܡܪ ܐܢܐ ܐܬܘܪܝܐ ܝܘܢ، ܐܢܐ، ܝܥܢܝ، ܠܝܬ ܠܗ ܝܘܬܪܢܐ ܩܬܝ ܘܠܐ ܩܐ ܐܘܡܬܐ ܠܐ ܩܐ ܟܘ ܐܢܫܐ. ܐܘܐ ܝܠܗ ܚܕ ܒܪܢܫܐ ܕܓܢܗ. ܐܝܡܢ ܕܥܒܕܚ، ܐܝܡܢ ܕܡܛܢ ܐܢܐ ܡܐܟ ܐܡܢܐ ܠܕܪܓܐ ܥܠܝܐ، ܐܘܦ ܐܢ ܠܐ ܡܝܬܝܢ ܫܡܐ ܕܐܘܡܬܐ ܓܘ ܐܘܪܚܝ ܠܕܐܗܐ ܒܝܡܐ، ܐܝܡܢ ܕܡܛܢ ܠܕܐܗܐ ܒܝܡܐ ܘܡܝܬܝܢ ܫܡܐ ܕܐܘܡܬܝ ܘܙܡܪܢ ܚܕ ܙܡܪܬܐ ܒܠܫܢܐ ܕܐܘܡܬܝ، ܗܪ ܡܛܝ ܠܝ ܐܢܐ، ܐܢܫ̈ܐ ܠܐ ܡܨܝ ܡܨܠܝ ܠܝ ܡܢ ܬܡܐ. ܬܡܐ ܡܚܙܘܝܐ ܝܘܢ إنه ܐܢܐ ܐܘܡܬܢܝܐ ܝܘܢ. ܬܡܐ ܡܚܙܘܝܐ ܝܘܢ إنه ܐܢܐ ܡܝܬܝܢ ܐܓܪܬܐ ܕܐܘܡܬܝ، ܐܓܪܬܐ ܕܐܢܫ̈ܝ، ܐܓܪܬܐ ܕܩܛܘܠ ܥܡܐ، ܐܓܪܬܐ ܕܣܝܦܘ، ܐܓܪܬܐ ܕܟܠ ܡܢܕܝ ܠܩܕܡܐ. ܐܢܐ ܝܠܗܘܢ ܐܣܓܕ̈ܐ ܪܘܫܡܝ̈ܐ ܕܐܘܡܬܢܝܘܬܐ. ܐܢܐ ܦܝܫܝ ܐܣܓܕ̈ܐ ܐܘܡܬܢܝ̈ܐ ܩܬܢ ܐܝܡܢ ܕܡܛܝ ܠܕܪܓܐ ܥܠܝܐ. ܥܠܬܐ ܕܦܫܡܬܐ ܐܚܢܢ ܟܠ ܚܕ ܕܡܛܐ ܡܢܫܐ ܟܠ ܡܢܕܝ، ܟܐ ܡܢܫܐ ܫܘܬܦܘܬܐ ܕܦܝܫܬܐ ܒܚܨܐ، ܟܐ ܡܢܫܐ ܚܒܪ̈ܘܬܐ، ܟܐ ܡܢܫܐ ܡܘܣܝܩܪ̈ܐ، ܟܐ ܡܢܫܐ، ܟܐ ܬܚܡܢ ܐܚܟܝ ܒܓܢܗ. ܐܘܐ ܠܐ ܝܠܗ ܐܘܡܬܢܝܐ. ܟܡܐ ܕܗܘܐ ܐܘܡܬܢܝܐ ܓܘ ܐܘܪܚܐ ܐܝܡܢ ܡܛܐ، ܠܐ ܥܒܕ ܚܕ ܡܢܕܝ ܩܐ ܦܪܥ ܠܗ ܚܕܟܡܐ ܡܢ ܕܐܗܐ ܕܝܢܐ ܕܐܘܡܬܐ، ܐܘܐ ܟܣܠܝ ܠܐ ܝܠܗ ܐܘܡܬܢܝܐ. فܟܠ ܐܡܢܐ ܐܘܡܬܢܝܐ ܓܪܓ ܬܚܡܢ، ܘܐܘܐ ܡܐܟ ܐܡܪܝ ܩܬܟ ܩܡ ܟܡܐ ܝܘܡܢ̈ܐ ܗܘܡܙܡ ܠܢ، ܐܘܐ ܠܐ ܝܠܗ ܡܢܝܐ، ܠܐ ܝܕܥܢ ܡܘܕܝ ܝܠܗ ܡܢܝܐ ܓܘ ܣܘܪܬ. ܐܘܐ ܐܝܡܢ ܕܐܢܐ ܗܘܢ ܐܘܡܬܢܝܐ، ܠܝܬ ܠܝ ܡܢܝܐ ܥܠ ܐܢܫ̈ܐ، ܘܡܢܕܝ طبيعي ܝܠܗ، ܟܝܢܝܐ ܝܠܗ، ܓܪܓ ܗܘܢ ܐܘܡܬܢܝܐ. ܐܢܐ ܠܐ ܒܘܬ ܓܢܐ ܗܘܢ ܐܘܡܬܢܝܐ، ܐܘ ܒܘܬ ܚܕ ܐܚܪܢܐ ܗܘܢ، ܐܢܐ ܒܘܬ ܓܢܝ ܗܘܢ ܐܘܡܬܢܝܐ، ܘܒܘܬ ܒܝܬܘܬܝ ܗܘܢ ܐܘܡܬܢܝܐ. ܐܢܐ ܠܐ ܡܛܥܢ إنه ܡܢܝܐ ܩܐ ܐܢܫ̈ܐ. ܐܘܐ ܡܢܕܝ ܟܝܢܝܐ ܓܪܓ ܐܬܐ automatically ܝܥܢܝ. ܕܘܙ ܝܠܗ ܚܝܬ. ܐܘܐ ܡܢܕܝ ܝܠܗ ܓܘ ܕܡܐ ܕܐܢܫܐ، ܓܘ ܘܪܝܕܐ ܕܐܢܫܐ. ܘܐܘܐ ܡܢܕܝ، ܒܪܢܫܐ ܒܪܝܐ ܝܠܗ ܒܝܕ ܐܘܐ ܡܢܕܝ، ܘܟܠ ܚܝܘܬܗ ܗܪ ܡܐܟ ܕܡܐ ܒܓܪܝܐ ܝܠܗ ܓܘ ܘܪܝܕܗ. ܚܝܬ، ܚܝܬ. ܝܢ ܐܝܬ ܗܝ ܐܘܡܬܢܝܘܬܐ ܝܢ ܠܝܬ. ܘܥܠܬܐ ܕܦܫܡܬܐ ܩܕ ܕܐܟܝ ܕܦܘܩܕ ܠܘܟ ܪܒܐ ܡܢ ܦܪ̈ܨܘܦܐ ܕܝܢ ܠܝܬ ܠܗܘܢ ܗܝ ܐܘܡܬܢܝܘܬܐ ܘܠܝܬ ܠܗܘܢ ܝܘܬܪܢܐ ܩܐ ܐܘܡܬܢ. ܪܒܐ ܡܦܫܡܢܬܐ ܝܠܗ، ܪܒܐ. ܪܒܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܐܝܬܠܢ ܪܒܐ ܐܢܫ̈ܐ، ܐܝܬܠܢ ܚܩܪܐ ܘܐܝܩܪܐ ܒܝܗܝ، ܠܐ ܬܚܡܘ، ܠܐ ܐܡܪܚ إنه والله ܟܠܗ طبعا. ܗܐ، ܗܐ، ܗܐ. ܛܘܦܣܐ، ܒܢܝܠ ܕܪܝܘܫ، ܡܛܝ ܠܗ ܠܕܪܓܐ ܪܒܐ ܥܠܝܐ ܓܘ ܐܘܐ ܡܘܕܝ ܫܡܗ، MMA. ܘܟܠ ܐܝܡܢ ܕܝܣܩ ܡܬܒ ܐܬܐ ܐܬܘܪܝܬܐ. ܐܬܐ، ܗܐ. ܟܐ ܚܕܐ ܒܝܗ، ܟܐ ܚܙܐ ܚܩܪܐ ܘܐܝܩܪܐ ܒܫܪܫܝܘܬܗ. ܚܙܝ ܐܘܐ، ܘܚܙܝ ܐܘܐ ܒܟܬܐ ܕܝܗ ܠܐ ܝܠܗ ܐܬܘܪܝܬܐ. ܒܣ ܠܝܬ ܦܪܫܘܢܝܐ ܡܣܒܒ ܐܘܢ ܟܐ ܥܒܕ ܦܘܠܚܢܐ ܐܘܡܬܢܝܐ، ܐܝܡܢ ܡܚܙܐ ܐܘܡܬܢ ܥܠ ܒܝܡܐ ܓܘܪܐ، ܐܘܐ ܦܘܠܚܢܐ ܐܘܡܬܢܝܐ ܝܠܗ، ܘܦܘܠܚܢܐ ܪܒܐ ܥܡܩܐ ܝܠܗ. ܚܝܬ، ܚܝܬ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܦܪ̈ܓܢܢ ܡܘܚܒ̈ܐ، ܚܘܪܙܐ ܕܐܪܚܐ ܕܐܝܩܪܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܥܙܝܙܐ ܐܘܡܢܐ، ܥܒܘܕܐ ܐܘܡܬܢܝܐ، ܥܒܘܕܐ ܟܫܝܪܐ، ܡܛܦܨܢܐ، ܘܙܡܪܐ، ܘܡܘܙܝܩܘܪܐ، ܘܟܠ ܡܢܕܝ، ܘܪܒܐ ܡܢܕܝܢ̈ܐ ܡܨܚ ܐܡܪܚ. ܡܬܘܪܐ ܩܕܐ، ܡܘ ܕܒܥܝܬ ܡܬܘܪܐ ܩܕܐ، ܡܘ ܐܝܬܠܟܝ؟ ܠܐ ܐܚܝ. ܐܪܚܐ ܕܐܝܩܪܐ ܝܠܗ ܡܝܩܪܐ ܓܘܙܦ ܟܟܢ، ܟܠ ܚܘܒܢ ܘܐܝܩܪܢ ܩܒܘܠ ܝܘܚ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܘܗܡܘܢܐ ܝܘܚ ܟܠ ܦܪ̈ܓܢܢ ܩܒܘܠ ܝܢܐ ܒܘܣܡܐ ܡܢ ܕܐܗܐ ܒܪܢܡܐ ܕܐܕܝܘܡ ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܬܒܝܠ. ܘܦܪ̈ܓܢܢ ܡܘܚܒ̈ܐ، ܪܒܐ ܡܦܫܡܢܬܐ ܝܠܗ ܐܕܝܘܡ ܐܢܐ ܠܐ ܝܘܢ ܡܨܝܐ ܗܘܝܢ ܥܡܘܟܘܢ ܓܘ Facebook ܗܪ ܒܥܕܢܐ ܕܚܘܪܙܐ ܚܝܐ، ܡܣܒܒ ܚܕܟܐ ܐܝܬܠܝ ܐܕܝܘܡ ܐܢܐ ܟܬܪܐ ܕinternet، ܝܘܡܐ ܕܚܕܒܫܒܐ ܝܠܗ، ܘܟܠ ܝܢܐ ܓܘ ܒܝܬܘܬܝܗܝ ܘܡܦܠܚܝ ܪܒܐ internet، ܚܕܟܐ ܝܣܘܪܐ ܠܐ ܝܠܗ، ܘܐܝܕܬܝ ܝܣܝܪܐ، ܘܒܥܝܢ ܦܬܚܢ Facebook، ܒܥܝܢ ܚܙܢ ܐܓܪ̈ܝܬܘܟܘܢ، ܐܝܢܐ ܠܐ ܝܘܢ ܡܨܝܐ، ܦܚܠܝܬܘܢ ܠܝ، ܐܝܢܐ ܒܝܕܥܝܢ ܩܕ ܥܡܢ ܝܬܘܢ، ܘܗܝܪܢܢ ܓܪܘܒܐ ܝܠܗ ܐܓܪ̈ܝܬܐ ܕܩܕ ܐܚܬܘܢ ܒܟܬܒܐ ܝܬܘܢ، comment ܕܩܕ ܒܟܬܒܐ ܝܬܘܢ ܡܚܙܐ ܠܗܘܢ ܐܕܝܐ ܓܘ ܚܘܪܙܢ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܐ ܚܘܒܘܟܘܢ، ܘܐܙܠܚ ܠܩܕܡܐ ܓܘ ܚܘܪܙܐ ܕܐܕܝܘܡ، ܕܐܟܝ ܕܐܡܝܪܝ ܐܪܚܐ ܕܐܝܩܪܐ ܝܠܗ ܡܝܩܪܐ ܓܘܙܦ ܟܟܢ، ܘܒܘܩܪܐ ܐܚܪܢܐ ܕܒܐܬܝܐ ܝܠܗ، ܝܠܗ ܡܢܕܪܫ ܒܘܬ ܐܘܡܢܘܬܐ. ܓܘ ܫܘܪܝܐ ܦܘܩܕ ܠܘܟ ܘܐܡܝܪܘܟ ܩܕ ܗܘܝܬ ܫܪܟܢܐ ܓܘ ܬܪܝ ܦܝܠܡ̈ܐ، ܚܕ ܒܫܡܐ ܕܐܟܝܬܘ، ܘܚܕ ܒܫܡܐ ܕܚܙܘܩܝܐ، ܚܙܘܩܝܐ ܡܘܕܝ ܗܘܐ ܠܐ ܝܘܢ ܒܬܟܪܐ ܫܡܗ. ܡܬܘܡܝܐ. ܡܨܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ، ܗܝ، ܕܦܝܠܡܐ ܕܡܝܩܪܐ ܥܙܝܙܐ ܓܝܠܒܪܬ، ܘܗܘܝܬ ܓܘ ܐܬܪܐ، ܘܡܨܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܢܝ ܬܪܝ ܦܝܠܡ̈ܐ ܘܕܐܟܝ ܗܘܐ ܠܗ ܩܕ ܗܘܐ ܠܘܟ ܫܪܟܢܐ، ܘܦܩܕ ܥܙܝܙܐ. ܦܝܠܡܐ ܕܐܟܝܬܘ ܐܬܐ ܠܗ ܠܐܝܬܘܬܐ ܒܬܪ ܒܘܩܪܐ ܕܚܘܪܝ ܥܙܝܙܐ ܪܝܐܕ ܐܣܡܪ. ܐܢܐ ܦܝܠܡܐ ܠܝܬ ܗܘܐ ܠܝ ܡܩܕܡܬܐ. ܐܢܐ ܝܘܢ ܚܦܝܛܐ، ܝܥܢܝ، ܟܐ ܦܠܚܢ ܗܘܐ ܪܒܐ ܓܘ، ܥܒܕܢ ܗܘܐ ܪܒܐ TV، ܦܘܠܚܢ̈ܐ ܒتلفزيون، ܝܥܢܝ ܒܦܪܣ ܚܙܘܐ. ܐܝܢܐ ܦܝܠܡܐ ܠܝܬ ܗܘܐ ܠܢ. ܘܐܚܢܢ، ܝܥܢܝ، ܦܝܠܡܐ ܣܘܪܝܐ ܗܪ ܠܝܬ ܠܢ، ܝܥܢܝ ܐܝܬ ܠܢ ܪܒܐ ܒܨܘܪܐ، ܐܝܬ ܠܢ ܪܒܝ ܣܡܝ ܝܥܩܘܒ ܘܚܘܪ̈ܢܐ ܥܒܕ ܠܗܘܢ ܚܕܟܡܐ ܡܢܕܝܢ̈ܐ ܪܒܐ ܪܒܐ ܥܠܝ̈ܐ ܘܪܒܐ ܒܣܝܡ̈ܐ. ܐܝܢܐ ܦܝܠܡܐ، ܝܥܢܝ movies، ܦܝܠܡܐ ܕسينما، ܒܕܪܓܐ ܥܠܝܐ ܕܗܘܝ سينمائيين، ܝܥܢܝ ܒܐܘܪܚܐ ܕسينما ܠܝܬ ܗܘܐ ܠܢ. ܦܐ ܪܝܐܕ ܬܘܚܡܢ ܠܗ ܒܥܒܕ ܚܕ ܦܝܠܡ ܕܗܘܐ ܥܠ ܩܛܪ̈ܐ ܕܥܡܐ ܕܝܢ، ܕܝܠܗ، ܕܟܐ ܚܙܐ ܠܗܘܢ ܓܘ ܐܬܪܐ ܕܓܠܘܬܐ، ܓܘ Europe ܕܝܠܢܐܝܬ. ܡܘ ܩܛܪ̈ܐ ܐܝܬ ܗܘܐ ܡܢ ܣܡܢ̈ܐ، ܡܢ، ܝܥܢܝ ܓܪܫܬܐ ܕܡܢܕܝܢ̈ܐ ܣܡܢ̈ܐ ܠܐ ܛܒ̈ܐ، ܘܡܢ ܡܢܕܝܢ̈ܐ ܕܡܬܒ ܠܗ، ܝܥܢܝ ܡܢܕܝܢ̈ܐ ܕܥܝܕܐܝܬ ܐܢܫܐ ܠܐ ܡܝܬܐ ܒܣܗ. ܦܐ ܐܢܐ ܡܘܚܒ ܠܝ ܗܘ ܬܚܡܢܬܐ، ܗܘ ܡܚܫܚܬܐ، ܘܫܘܪܟ ܠܝ ܒܕܐܗܐ ܦܝܠܡ. ܐܗܐ ܦܝܠܡ ܫܘܪܝ ܗܘܐ ܠܢ ܒܝܗ 2010، ܘܫܩܠ ܠܗ ܥܕܢܐ ܬܠܬܐ ܐܪܒܥܐ ܫܢ̈ܐ ܗܪ ܨܠܐ ܠܗ. ܘܫܩܠ ܠܗ ܫܘܦܐ ܒܬܘ̈ܬܐ ܕܪܒܐ ܐܢܫ̈ܐ، ܪܒܐ ܐܢܫ̈ܐ. ܦܝܠܡ ܪܒܐ ܪܒܐ ܕܪܓܐ ܥܠܝܐ ܝܠܗ تصوير، ܝܥܢܝ photo ܝܠܗ ܪܒܐ ܕܪܓܐ ܥܠܝܐ، ܨܝܪܐ، ܐܘ ܕܡܦܠܚ ܗܘܐ ܨܝܪܬܐ كاميرا، ܝܗܘܐ ܡܢ Hollywood ܐܬܐ ܠܗ ܥܒܕ ܠܗ. ܘܩܠܐ ܘܡܢܕܝܢ̈ܐ، ܐܝܬ ܗܘܐ team ܪܒܐ ܓܘܪܐ. ܐܝ team ܕܝܗܘܐ ܒܬܪܝ ܐܝܡܢ ܥܒܕܢ ܗܘܐ ܚܕ scene، ܐܝܬ ܗܘܐ ܠܝ ܒܠܟܐ 16، 17 ܐܢܫ̈ܐ ܟܐ ܛܫܝ ܗܘܘ ܓܢܝܗܝ ܟܠ ܚܕ ܩܘܢܓܝܬܐ ܡܣܒܒ ܟܠ ܚܕ ܐܝܬ ܗܘܐ ܠܗ ܚܕ ܫܘܠܐ. ܝܥܢܝ ܦܘܠܚܢܐ ܪܒܐ professional ܝܗܘܐ. ܐܝ ܦܘܠܚܢܐ ܥܒܪܗ ܘܨܠܐ ܠܗ. ܒܬܪ ܗܕܟ ܐܬܐ ܠܗ ܒܬܪ ܟܡܐ ܫܢ̈ܐ ܐܚܘܢܢ ܐܡܢܐ ܦܪܢܟ ܓܝܠܒܪܬ ܒܘܩܪܗ ܡܢ ܚܒܪ̈ܢܐ، ܐܡܝܪܗ ܐܢܐ ܒܥܝܢ ܚܕ ܡܛܦܣܢܐ، ܚܕ ممثل. ܦܐ ܡܢ ܡܢ ܒܘܩܪܗ ܐܡܝܪܗ ܚܫ ܠܓܘܙܦ ܟܟܢ. ܦܐ ܡܗܘܡܙܡ ܠܗ ܡܢܝ، ܘܪܒܐ ܚܕܝ ܠܝ ܒܕܐܗܐ ܬܦܩܬܐ، ܘܦܝܠܡ ܐܬܐ ܠܗ، ܫܩܠ ܠܗ ܫܘܦܐ ܒܐܬܪܐ ܕܐܒܗ̈ܬܢ ܒܓܪܒܝܐ ܕܐܬܘܪ، ܓܘ ܓܪܒܝܐ. ܘܐܝ ܦܝܠܡ ܝܠܗ ܥܠ ܣܗܕ̈ܐ، ܟܠܗ ܬܫܥܝܬܐ ܕܦܝܠܡ ܝܠܗ ܚܕܘܪܐ ܕܣܗܕ̈ܐ، ܝܘܣܦ ܘܝܘܒܪܬ ܘܝܘܚܢܢ، ܘܕܐܟܝ ܐܢܝ ܦܝܫ ܠܗܘܢ ܩܛܝܠܐ ܘܕܐܟܝ ܚܒܪ̈ܘܬܐ ܕܐܢܝ ܣܗܕ̈ܐ ܦܝܫ ܠܗܘܢ ܒܘܪܒܙܐ ܘܗܕܟܐ. ܦܝܠܡ ܝܠܗ ܥܠ ܚܕ ܡܢ ܕܐܢܝ ܚܒܪ̈ܘܬܐ ܕܐܢܝ ܣܗܕ̈ܐ، ܘܡܙܠܬܐ ܕܝܗ، ܝܥܢܝ إنه ܐܘܪܚܐ ܕܝܗ ܕܐܟܝ ܡܘ ܟܐ ܐܬܐ ܒܪܫܬܐ ܕܗܘ ܝܠܐ، ܗܠ ܕܟܐ ܦܠܛ ܡܢ ܐܬܪܐ. ܦܐ ܐܢܐ ܕܘܪܐ ܕܝܝ ܓܘ ܕܐܗܐ ܦܝܠܡ، ܕܘܪܝ ܝܠܗ ܚܕ ܡܥܪܒܝܐ، ܐܬܘܪܝܐ ܡܥܪܒܝܐ ܒܡܪܕܝܢ، ܡܕܝܢܬܐ ܕܡܪܕܝܢ ܓܘ ܬܘܪܟܝܐ، ܓܘ ܩܘܪܒܐ ܕܛܘܪ ܥܒܕܝܢ. ܘܬܡܐ ܐܝܡܢ ܟܐ ܡܛܐ ܠܬܡܐ ܝܫܘܥ ܫܡܗ ܓܘ ܦܝܠܡ، ܚܒܪܢ ܝܫܘܥ، ܝܠܗ ܝܗܒܢ ܫܠܡܐ ܪܒܐ، ܐܒܝ ܣܪܟܝܣ ܡܢ ܐܬܪܐ ܕܐܡܪܝܟܐ. ܐܝܡܢ ܡܛܐ ܠܬܡܐ ܐܢܐ ܒܥܒܪܢ ܓܘ ܦܝܠܡ، ܘܝܠܝ ܚܕ ܐܬܘܪܝܐ ܡܥܪܒܝܐ ܘܬܡܐ ܒܗܝܪܢܗ. ܐܝܢܐ ܬܚܡܢܬܐ ܕܐܢܐ، إنه ܐܢܐ ܡܦܠܚܢ ܠܥܙܐ ܡܥܪܒܝܐ ܓܘ ܦܝܠܡ، ܐܬܐ ܠܗ ܠܐܝܬܘܬܢ ܒܬܪ ܐܢܐ ܘܦܪܢܟ ܗܘܡܙܡ ܗܘܐ ܠܢ ܒܘܬ ܕܐܗܐ ܡܢܕܝ، ܓܪܓ ܡܚܙܘܝܐ ܝܘܚ ܐܝܬ ܬܪܝ ܠܥܙ̈ܐ ܠܐܘܡܬܢ. ܦܐ ܦܪܢܟ ܪܒܐ ܡܘܚܒ ܠܗ ܐܝ ܡܚܫܚܬܐ، ܘܐܡܝܪܗ ܩܡܘ ܠܐ. ܦܐ ܐܢܐ ܓܘ ܕܘܪ ܕܝܝ، ܟܐ ܗܡܙܘܡܢ ܡܥܪܒܝܐ، ܐܝܢܐ ܐܒܝ ܟܐ ܓܘܘܒ ܠܝ ܡܕܢܚܝܐ. ܦܐ ܐܢܐ ܟܐ ܥܒܕܢ حوار، ܝܥܢܝ حوار ܟܐ ܥܒܕܚ ܠܗ، ܐܢܐ ܒܡܥܪܒܝܐ ܘܗܘ ܒܡܕܢܚܝܐ، ܘܦܪܡܚ ܚܕܕܐ ܕܠܐ ܬܘܪܓܡܐ، ܕܠܐ ترجمة ܝܥܢܝ. ܘܗܘ ܡܢܕܝ ܪܒܐ، ܘܐܗܐ ܦܝܠܡ ܗܪ ܐܕܝܐ ܠܐ ܝܠܗ ܦܠܝܛܐ، ܠܐ ܝܗܘܐ ܦܠܝܛܐ. ܒܣܦܪܚ ܗܘܐ طبعا ܦܠܛ ܗܘܐ ܩܡ ܚܕ ܫܢ̈ܐ، ܚܕ ܫܢܬܐ ܘܦܠܓܐ، ܐܝܢܐ ܐܝ ܟܘܪܘܢܐ ܡܘܟܠܝ ܠܗ ܐܝ ܦܠܛܬܐ ܕܐܗܐ ܦܝܠܡ ܣܒܒ ܠܐ ܡܨܚ ܦܪܣܚ ܠܗ ܒܝܬ ܚܙܘܢ̈ܐ، ܝܥܢܝ ܒܣܝܢܡܐ. ܦܐ ܡܘܟܠܝ ܠܗ ܚܕܟܐ ܗܠ ܒܪܝܬ ܕܘܢܝܐ ܦܬܚܐ ܚܕܟܐ ܐܚܪܬܐ، ܒܠܟܐ ܡܨܚ ܕܒܩܚ ܣܝܢܡܬ ܘܡܨܠܚ ܠܗ ܡܢܕܪܫ. ܪܒܐ، ܪܒܐ ܒܣܦܪܐ ܝܘܚ ܟܠܢ ܥܠ ܕܐܗܐ ܦܝܠܡ ܣܒܒ ܘܚܙܝܚ ܩܛܥܬܐ ܘܚܙܝܚ ܨܘܪ̈ܝܬܐ ܘܗܘܡܙܡ ܝܘܚ ܥܡ ܦܪܢܟ، ܗܘܝܐ ܝܠܗ ܐܪܚܐ ܕܚܘܪܙܢ، ܘܪܒܐ ܡܦܫܡܢܬܐ ܝܠܗ ܩܕ ܗܠ ܐܕܝܐ ܦܝܠܡ ܠܐ ܝܘܚ ܚܙܝܘܗ، ܐܝܢܐ ܒܣܒܪܐ ܝܘܚ ܩܕ ܪܒܐ ܩܘܪܒܐ ܥܕܢܐ ܒܬ ܚܙܚ ܠܗ، ܘܗܡܘܢܐ ܝܘܢ ܟܠܢ ܒܬ ܩܒܠܚ ܝܘܬܪܢܐ ܘܒܘܣܡܐ ܡܢ ܕܐܗܐ ܫܘܠܐ ܫܦܝܪܐ ܕܩܕ ܥܒܝܕܘܬܘܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܘܓܘ ܫܘܪܝܐ ܡܢܕܪܫ ܦܘܩܕ ܠܘܟ ܘܗܘܡܙܡ ܠܘܟ ܒܘܬ Assyria TV، ܘܗܘܡܙܡ ܠܘܟ ܒܘܬ ܕܐܗܐ show ܕܩܕ ܐܢܬ ܐܝܬܠܘܟ ܘܡܪܚܘܛܐ ܝܘܬ ܐܕܝܐ ܓܘ Assyria TV، ܘshow ܝܠܗ ܗܪ ܫܡܗ Joseph Kakan Live Show. ܐܕܝܐ ܛܠܒܚ ܡܢܘܟ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ show ܕܝܘܟ، ܐܝܢܐ ܡܢ ܕܩܕܡ ܝܗܒܚ ܦܣܣܐ، ܝܗܒܚ ܦܪܣܬ ܩܕ ܐܢܬ ܗܡܙܡܬ، ܛܠܒܚ ܡܢ ܗܝܪܢܢ ܡܚܙܐ ܠܢ ܚܕ ܣܗܡܐ ܟܪܝܐ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܚܙܚ ܚܕ video ܟܪܝܐ، ܘܡܢ ܒܬܪ ܗܕܐ ܕܥܪܚ ܥܠ ܦܪ̈ܓܢܢ ܡܘܚܒ̈ܐ ܘܐܙܠܚ ܠܩܕܡܐ ܓܘ ܚܘܪܙܢ. ܦܨܚܬܬ̈ܐ. ܒܕܘ ܟܬܒܐ ܡܢܝ ܡܟܡܠ. ܚܨܠܐ ܠܢ ܟܝ. ܐܕܝܘܡ ܡܟܝܬܘܟ، ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܢܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܥܒܘܕܐ ܟܫܝܪܐ ܐܘܡܬܢܝܐ، ܐܘܡܢܐ، ܬܦܣܢܐ ܘܡܪܚܛܢܐ ܕܚܘܪܙܐ ܓܘ Assyria TV، ܡܝܩܪܐ ܓܘܙܦ ܟܟܢ. ܥܙܝܙܐ، ܐܕܝܐ ܛܠܒܚ ܡܢܘܟ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܦܘܠܚܢܘܟ ܟܫܝܪܐ ܩܕ ܥܒܕܐ ܝܘܬ ܥܠ Assyria TV. ܦܩܘܕ. ܒܫܘܪܝܐ ܐܡܪܚ ܫܠܡܢ ܩܐ ܚܒܪܬܢ ܙܡܪܬܐ ܡܗܝܪܬܐ ܐܝܠܘܢܐ ܕܢܚܘ. ܐܢܐ ܗܝ ܚܘܪܙܐ، ܐܢܐ ܠܐ ܝܕܥܢ، ܐܢܐ ܚܙܢܗ ܥܠ ܓܢܝ ܐܝܟ ܘܠܝܬܐ ܕܡܦܨܚܚ ܐܢܐ ܒܚܕܢ. ܗܕܟܐ ܝܠܗ ܦܪܨܘܦܝܘܬܝ. ܐܝܡܢ ܐܢܐ ܚܙܢ ܐܢܫ̈ܐ ܟܐ ܚܕܝܐ، ܐܘܦ ܐܢܐ ܒܚܕܢ. ܘܠܐ ܐܚܟܝ ܐܢܐ، ܒܚܫܒܬܝ ܟܠ ܒܪܢܫܐ ܐܝܡܢ ܚܙܐ ܐܢܫ̈ܐ ܚܕܝܐ، ܓܪܓ ܐܘܦ ܐܘܢ ܗܘܐ ܚܕܝܐ. ܘܐܢܐ ܚܙܢ ܐܝܟ ܘܠܝܬܐ، ܐܝܟ مهمة، ܝܥܢܝ ܫܩܘܠ ܛܥܢܐ ܐܝܟ ܐܡܪܚ. ܥܠ ܟܠ ܚܕ ܐܡܢܐ، ܡܘܣܝܩܘܪܐ، ܕܗܘܐ ܠܗ ܕܝܠܢܐܝܬ ܒܚܩܠܐ ܕܐܡܢܘܬܐ ܐܬܘܪܝܘܬܐ، ܐܢ ܕܫܩܠ ܚܕܟܐ ܕܫܘܦܐ ܒܚܩܠܐ ܕܚܕܘܬܐ. ܕܝܗܒܐ ܚܕܘܬܐ ܚܕܟܐ ܩܐ ܐܢܫ̈ܐ. ܣܒܒ ܐܚܢܢ ܡܐܟ ܐܬܘܪ̈ܝܐ ܚܕܘܬܐ ܝܠܗ ܒܨܘܪܬܐ ܟܣܠܢ. ܡܢ ܩܛܘܠ ܥܡܐ ܗܪ ܐܕܝܐ ܐܬܐ ܠܗ ܪܒܐ ܡܢܕܝܢ̈ܐ ܒܪܝܫܢ. ܘܠܙܡ ܠܢ، ܐܚܢܝ ܪܒܐ ܣܢܝܩܐ ܝܘܚ ܗܘܐ ܠܕܐܗܐ ܚܕܘܬܐ ܘܠܕܐܗܐ ܦܨܝܚܘܬܐ ܘܠܕܐܗܐ ܓܚܟܐ. فܐܢܐ ܐܝܡܢ ܥܒܕܢ ܚܕ ܚܘܪܙܐ، دائما ܬܚܡܢܢ، طبعا ܕܠܐ ܗܘܐ ܚܘܪܙܐ ܕܝܠܢܝܐ ܒܘܬ ܣܗܕ̈ܐ ܐܘ ܡܢܕܝ ܐܚܪܢܐ. ܐܢܐ ܗܡܫܐ ܥܒܕܢ ܫܘܬ̈ܐ ܕܝܝ ܕܥܒܕ ܠܝ، ܐܘ ܫܘܕܐ ܕܐܪܒܥܐ ܝܠܗ ܫܘܪܐ ܠܝ. ܟܠܗ ܝܠܗܘܢ ܥܠ ܓܢܝ ܐܢܐ ܡܐܟ ܦܪܨܘܦܐ. فܐܝܢܐ ܐܝܡܢ ܡܩܪܒܢ ܚܕ ܡܢܕܝ، ܝܠܗ ܓܘܙܦ ܟܟܢ، ܝܥܢܝ ܦܪܨܘܦܐܝܬ ܟܐ ܥܒܕ ܠܗ. ܐܢܐ ܠܐ ܝܘܢ ܥܒܕܢ ܓܢܝ ܚܕ ܡܢܕܝ ܐܚܪܢܐ. فܐܢܐ ܐܝܡܢ ܥܒܕܢ تقديم ܚܕ برنامج ܐܘ ܚܕ ܚܘܪܙܐ، ܝܡܬܢ ܗܘ ܡܢܕܝ ܕܐܝܬ ܓܘܝ ܓܘ ܕܐܗܐ ܚܘܪܙܐ، ܩܡ ܦܪܓܢܐ ܩܕ ܪܓܫ ܠܗ ܐܘܦ ܐܘܢ. ܘܐܝܡܢ ܗܘ ܡܢܕܝ ܕܡܬܬ ܠܗ ܩܡ ܦܪܓܢܐ ܕܗܘܐ ܡܢ ܠܒܐ، ܗܡܢ ܦܪܓܢܐ ܒܪܓܫ ܒܕܐܗܐ ܡܢܕܝ. ܝܕܥ ܐܘܐ ܝܠܗ أصلي، ܐܘܐ ܝܠܗ حقيقي. ܠܐ ܝܠܗ ܙܝܦܢܝܐ، ܠܐ ܝܠܗ مزيف. فܟܠ ܗܝ ܚܘܪܙܐ ܕܐܚܢܢ ܥܒܕ ܠܢ ܗܕܝܐ ܝܠܗ ܫܡܗ ܓܘܙܦ ܟܟܢ live show. ܫܘܪܐ ܠܗ ܐܢܐ ܘܚܒܪܝ ܕܢܝ ܡܚܝܢܐ ܕܦܝܢܘ ܐܘܪܓ ܪܒܐ ܟܫܝܪܐ ܝܠܗ، ܕܢܝ ܕܢܚܘ، ܕܢܝ، ܦܚܠܬܐ، ܕܢܝ ܠܚܕܘ. ܬܚܡܢܬܢ ܝܗܘܐ ܡܝܬܚ ܚܒܪ̈ܢܢ ܡܘܣܝܩܪ̈ܐ ܘܙܡܪ̈ܐ، ܝܬܒܚ ܡܘܚܕܕܐ ܗܕܟܐ ܚܕܬܘܬܐ، ܘܗܡܙܡܚ ܒܣ ܕܙܡܪ̈ܝܬܐ ܘܡܚܚ ܠܗܘܢ ܡܘܚܕܕܐ ܘܙܡܪܚ ܡܘܚܕܕܐ ܘܗܡܙܡܚ ܒܣ ܕܚܒܪ̈ܢܐ ܘܒܣ ܕܗܘܙܐ ܘܗܕܟܐ ܘܫܪܟܐ. ܐܝܢܐ ܗܪ ܐܕܝܐ ܦܝܫ ܠܗܘܢ ܙܡܪ̈ܐ، ܚܘܪܙܐ ܠܐ ܝܗܘܐ، ܩܕܡܝܘܬܐ ܠܐ ܝܗܘܐ ܐܚܟܝ ܙܡܪ̈ܐ، ܐܝܢܐ ܟܘܪܘܢܐ ܥܒܕ ܠܗ، ܝܥܢܝ، ܩܕ ܡܪܚܛܐ ܠܢ ܒܐܘܪܚܐ ܕܓܢܐ ܐܗܐ ܟܘܪܘܢܐ، فܦܝܫ ܠܢ مجبور تقريبا ܐܚܟܝ ܙܡܪ̈ܐ ܩܕ ܡܪܚܛܚ ܚܘܪܙܐ. ܐܝܢܐ ܚܘܪܙܐ ܝܠܗ ܚܘܪܙܐ ܐܡܢܝܐ، ܟܐ ܡܨܚ ܐܡܪܚ ܚܕ ܡܚܝܢܐ ܕܦܝܢܘ، ܟܐ ܗܡܙܡܚ ܡܢܗ ܘܡܚܚ ܡܘܚܕܕܐ ܘܙܡܪܚ ܡܘܚܕܕܐ ܘܗܡܙܡܚ ܘܓܚܟܚ ܡܘܚܕܕܐ ܘܗܕܟܐ. ܐܝܘܐ، ܐܝܐ ܝܠܗ ܬܚܡܢܬܐ ܕܚܘܪܙܐ ܕܐܢܐ ܬܘܚܡܢ ܠܝ ܘܥܒܕ ܠܝ، ܩܕ ܡܚܕܝܚ ܐܢܫ̈ܐ ܓܘ ܒܬܘ̈ܬܐ وبنفس الوقت ܝܗܒܚ ܠܗܘܢ ܚܕܟܐ ܕܡܘܕܥܢܘܬܐ ܘܚܕܟܐ ܢܘܗܪܐ ܩܕ ܦܝܫܝ ܒܘܫ ܢܗܝܪ̈ܐ ܒܡܘܣܝܩܝ ܘܡܘܣܝܩܝ ܣܘܪܝܝܐ، ܡܘܕܝ ܝܠܗ، ܕܐܟܝ ܙܡܪܝ، ܩܡܘ ܒܙܡܪܝ ܗܕܟܐ، ܩܡܘ ܐܡܪܝ ܗܢܐ ܚܒܪ̈ܢܐ، ܝܥܢܝ ܩܕ ܗܘܐ ܠܗܘܢ ܚܕܟܡܐ ܡܘܕܥܢܘܬܐ ܒܘܫ ܥܠܝܬܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܚܝܬ، ܚܝܬ. ܒܛܠܒܐ ܝܘܚ ܡܚܠܝܬܐ ܡܢ ܟܠ ܐܘܡܢ̈ܢ ܘܙܡܪ̈ܢ ܩܕ ܗܘܝܐ ܝܢܐ ܥܡܘܟ ܓܘ ܚܘܪܙܘܟ، ܘܐܚܢܢ ܐܚܟܝ ܡܘܚܙܝܐ ܠܢ ܐܝܠܘܢܐ، ܘܡܩܪܘܒܐ ܝܢܐ ܠܫܠܡܝ ܘܚܘܒܝ ܘܐܝܩܪܝ ܩܐ ܥܙܝܙܬܐ ܐܝܠܘܢܐ، ܘܐܝܢ ܗܘܝܬܐ ܝܠܗ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܘܡܘܚܙܝܬܐ ܝܠܗ ܚܘܒܐ. ܘܐܢܐ ܐܚܟܝ ܛܠܒ ܠܝ ܡܢ ܗܝܪܢܢ ܩܕ ܐܗܐ ܚܕ ܣܗܡܐ ܡܚܙܝ ܗܘܐ ܠܗ، ܐܝܢܐ ܝܕܥܢ ܐܝܬܠܘܟ ܪܒܐ ܚܘܪܙܐ ܡܢ ܐܘܡܢ̈ܐ ܦܪ̈ܝܫܐ، ܡܢ ܙܡܪ̈ܐ ܦܪ̈ܝܫܐ. ܗܝ، ܒܠܟܐ ܛܠܒܚ ܡܢܘܟܘܢ ܦܣܣܐ، ܦܚܠܬܐ، ܛܠܒܚ ܡܢܘܟܘܢ ܦܣܣܐ ܘܡܢ ܥܒܘܕ̈ܐ ܕAssyria TV، ܩܕ ܚܘܪܙܐ ܕAssyria TV ܗܘܝ ܠܢ ܚܕ ܫܘܦܐ ܓܘ website ܕܝܢ، ܓܘ website ܕܗܓܝܢܐ ܐܬܘܪܝܐ، ܘܡܨܠܚ ܠܗܘܢ ܬܡܐ ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܝܢܐ ܠܐܟܐ ܓܘ ܪܘܣܝܐ، ܩܕ ܠܐ ܝܕܥܝ ܒܘܬ Assyria TV، ܘܡܚܙܚ ܠܗܘܢ ܚܘܪܙܘܟܘܢ ܩܕ ܒܘܫ ܪܒܐ ܐܢܫ̈ܐ ܝܕܥܝ ܘܚܙܝ ܘܝܕܥܝ ܒܘܬ ܕܝܘܟܘܢ. ܐܚܢܢ ܐܝܬܠܢ ܐܝܩܪܐ، ܒܣܝܡܐ ܥܙܝܙܐ. ܐܝܢܐ ܐܕܝܐ ܡܢܕܪܫ ܛܠܒܚ ܡܢ ܗܝܪܢܢ ܡܚܙܝ ܠܢ ܚܕ ܣܗܡܐ ܙܥܘܪܐ ܡܢ ܚܘܪܙܘܟ ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ. ܐܕܝܐ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ. ܫܪܐ ܠܢ. ܫܪܐ ܠܢ. ܐܝܟܐ ܐܬ ܚܙܝ ܕܘܟ ܠܟܘܬ ܫܪܐ ܠܢ. ܝܫܘܥܬܘ ܡܩܝ ܥܕܘ. ܟܠܝ ܡܠܦܘܢܘ ܟܘܡܢܘ ܝܫܘܥܬܘ، ܥܠܝ ܬܟܝ ܒܕܝܠܢ ܒܠܘ. ܠܡܕ؟ ܐܝ، ܠܡܕ ܝܩܢܬ ܘܐܬ ܠܘ؟ ܐܠܦܘ ܒܪܝܟܐ. ܗܬܐ ܓܕܝܐ ܝܢܐ ܩܐ ܩܡܝܬܘ. ܐܕܝܘܡ ܝܘܡܐ ܕܡܢܝܘ ܕܢܝ؟ ܐܝ، ܝܘܡܐ ܕܡܢܝܘ ܐܕܝܘܡ؟ ܥܪܘܒܬܘ. ܡܩܐ ܒܘ ܝܪܚܘ؟ ܐܠܘ ܠܟܘܬ ܥܢ ܡܫܝܠܘ ܬܚܬܪ. ܡܩܐ ܒܘ ܝܪܚܘ؟ ܡܐܝܟܘ؟ 29. 29. 29 ܒܘ ܝܪܚܘ ܕ5 ܝܫܬܘ ܕ2020 ܠܐ ܛܘܥܝܬܘ ܠܗ جماعة. ܠܐ، ܠܐ، ܐܚܢܢ ܟܡ ܫܪܝ، ܐܝܢܐ ܩܐ ܩܡܝܬܘ ܒܬܪܡܘܬܐ ܕܐܫܢ̈ܐ ܟܡ ܫܪܝܢܐ ܥܠܝ ܬܟܐ. ܠܐ، ܠܐ، ܟܡ ܫܪܝܢܐ غالبا ܩܛܥ ܥܠܝ ܬܟܐ. ܒܠܘ ܓܘܙܦ ܐܬܡܠ ܡܠܘܟ ܚܕ ܡܬܝܩܠܝ ܠܐ ܡܬܝܩܠܝ، ܗܐ. ܒܣ ܢܫܩܢܐ ܥܝܢܘܟ. ܫܠܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ، ܒܫܝܢܐ ܘܒܫܠܡܐ ܐܬܝܬܘ ܠܬܚܪܙܬܘ live show ܢܩܚܪܬܘ ܕܟܘܡܢܘ ܗܘܝ ܐܘܚܐ ܥܕ ܒܘ ܙܒܢܢܘ ܟܡܝܢܐ ܠܗ live show ܥܠ ܟܘܪܘܢܐ. ܝܥܢܝ ܐܘܚܐ ܥܠ ܫܟܠ، ܚܕ ܚܘܙܝܬܘ ܐܝ ܓܘܕܘ ܟܠܗ ܠܬܝܘ، ܡܫܪܝܢܐ ܟܡܢܣܝܢܐ ܕܣܝܡܝܢܐ ܬܚܪܙܬܘ. ܦܪ̈ܓܢܢ ܡܘܚܒ̈ܐ، ܐܢܐ ܓܘܒܝ ܠܝ ܩܕ ܐܗܐ ܩܛܥܐ ܙܥܘܪܐ ܡܚܙܚ ܗܘܐ ܠܗ ܩܬܘܟܘܢ، ܩܕ ܡܚܙܝܚ ܗܘܐ ܩܬܘܟܘܢ ܡܢܝ ܝܠܗ ܡܝܩܪܐ ܓܘܙܦ ܟܟܢ. ܝܠܗ ܚܕ ܪܒܐ، ܚܕ ܒܪܢܫܐ ܪܒܐ ܚܕܝܐ، ܓܚܟܐ ܓܘ ܦܘܡܗ، ܘܕܐܟܝ ܕܐܡܝܪܗ، ܕܐܟܝ ܕܦܘܩܕ ܠܗ ܓܢܗ، ܩܕ ܐܢܫܐ ܠܙܡ ܟܝܢܐܝܬ ܕܐܟܝ ܝܠܗ، ܕܐܟܝ ܝܠܗ ܓܘ ܠܒܗ، ܕܐܟܝ ܝܢܐ ܚܝܠܗ، ܗܪ ܗܕܟܐ ܚܘܪܙܐ ܡܪܚܛ ܠܗ، ܩܕ ܟܠ ܪܫܝ ܒܕܐܗܐ ܚܘܪܙܐ، ܘܒܟܠܗ ܠܒܐ ܐܗܐ ܡܢܕܝ ܥܒܕ ܠܗ، ܘܒܚܘܫܒܐ ܕܝܝ ܗܪ ܒܕܐܗܐ ܣܗܡܐ ܣܘܪܬ ܩܕ ܡܘܚܙܐ ܠܢ، ܡܒܝܘܢܐ ܝܠܗ ܡܢܝ ܝܠܗ ܓܘܙܦ، ܒܕܐܢܝ ܨܘܪ̈ܝܬܐ ܕܩܕ ܡܚܙܘܝܐ ܝܢܐ ܓܘ ܕܐܗܐ video، ܒܕܐܗܐ ܫܠܡܐ ܕܪܝܬܐ، ܒܕܐܗܐ ܗܢܓܘܝܬܐ، ܒܕܐܗܐ ܓܚܟܐ، ܗܪ ܡܘܚܙܐ ܠܘܟ ܟܝܢܐܝܬ ܐܢܬ ܡܢܝ ܝܘܬ. ܚܝܬ ܥܙܝܙܐ. ܚܝܬ. ܚܙܝ ܓܚܟܢ. ܡܠܦܢܢ ܓܢܒܪܐ، ܙܡܪܢ، ܐܡܢܢ ܟܫܝܪܐ ܢܝܢܝ ܒܥܒܕ ܠܚܕ ܠܚܕܘ ܝܠܗ ܚܕ ܡܢ ܐܢܝ ܐܡܢ̈ܐ ܟܫܝܪ̈ܐ ܕܗܡܫܐ ܝܠܗ ܐܝܡܢ ܕܗܘܐ ܡܢ ܚܕ ܡܩܪܒܢܐ ܕܚܘܪܙܐ، ܐܢܐ ܐܝܡܢ ܕܗܘܐ ܡܢܝ ܠܐ ܒܬܚܡܘܢܢ، ܣܒܒ ܠܐ ܠܙܡ ܗܙܪܢ ܟܘ ܡܢܕܝ. ܐܚܟܝ ܗܕܟܐ spontan ܦܠܛ ܟܠ ܡܢܕܝ ܨܦܝܝ. ܣܒܒ ܐܘܦ ܗܘ ܝܠܗ ܡܛܦܨܢܐ ܟܫܝܪܐ، ܦܐ ܟܠ ܡܢܕܝ ܒܓܘܓ 100 ܓܘ 100. ܘܐܗܐ ܚܘܪܙܐ ܝܠܗ ܚܕ ܡܢ ܕܐܢܝ ܚܘܪܙܐ ܕܣܗܡܐ ܓܘܪܐ ܚܙܐ ܠܗ ܓܘ YouTube ܘܓܘ Assyria TV ܘܓܘ Facebook، ܪܒܐ ܐܝܬ ܠܗܘܢ ܦܪ̈ܓܢܐ. ܕܝܠܢܐܝܬ ܐܗܐ ܚܘܪܙܐ ܕܐܬܝ ܓܘܒܝ ܠܟܝ. ܚܕ ܡܢ ܕܐܢܝ ܚܘܪܙܐ ܕܝܝ ܩܕܡܝܐ ܝܠܗ. ܐܢܐ ܡܘܚܒ ܠܝ ܐܗܐ ܚܘܪܙܐ ܕܡܓܕ ܪܒܐ ܥܕܢܐ ܬܒ ܠܝ ܘܝܥܢܝ ܚܘܪܙܘܟ ܚܙܝܐ ܠܝ ܘܐܗܐ ܓܘܒܝ ܠܝ، ܠܡܕܐ ܕܚܕܡܝ ܪܘܚܪܚ ܠܗ ܘܐܡܪܝ ܠܐ، ܗܪ ܐܗܐ ܣܗܡܐ ܠܙܡ ܡܚܙܝܢ. ܚܝܬ ܥܙܝܙܐ. ܚܝܬ. ܘܐܢܐ ܝܕܥܢ ܩܕ ܫܒܘܩ ܡܢ ܕܐܢܝ ܥܒܘܕܘܝܬ̈ܐ ܕܩܕ ܐܝܬܠܘܟ، ܐܢܬ ܝܘܬ ܡܛܦܨܢܐ comedy. ܡܨܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܓܒܐ ܕܚܝܘܬܘܟ؟ ܐܢܐ ܐܝܡܢ ܫܘܪܐ ܠܝ ܝܣܩܢ ܠܒܝܡܐ ܘܥܒܕܢ ܡܩܪܒܢܘܬܐ، ܡܩܕܡܢܘܬܐ، ܡܘ ܐܡܪܚ ܓܘ ܡܕܢܚܝܐ، ܡܩܪܒܢܘܬܐ، ܡܩܕܡܢܘܬܐ ܕܬܚܪܙܬܐ ܓܘ ܡܫܬܘܝܬ̈ܐ ܘܓܘ ܚܠܘܠܢ̈ܐ ܘܓܘ، ܦܐ ܐܢܐ ܐܝܡܢ ܣܩܠܝ ܬܡܐ، ܚܙܐ ܠܝ ܠܐ ܝܠܗ ܡܠܝܢܬܐ، ܐܚܟܝ ܐܡܪܚ، ܗܕܝܐ ܒܐܬܐ ܙܡܪܐ ܦܩܕܘܢ ܒܫܝܢܐ ܐܬܝܐ، ܦܝܫܠܗ monotone. ܝܥܢܝ ܓܪܓ ܚܕ ܥܒܕ ܚܕ show ܓܘ ܡܫܬܘܝܬ̈ܢ. ܠܐ ܗܘܝ ܐܚܟܝ ܩܪܒܚ ܠܗ ܒܫܝܢܐ ܘܒܫܠܡܐ، ܙܡܪܢ ܓܢܒܪܐ، ܩܘܩܠܐ ܠܐ ܛܡܘܕܝ ܘܚܕ ܟܦܐ ܪܒܐ ܚܝܠܢܐ ܘܦܩܕ. ܐܝܢܐ، ܘܒܬܪ ܗܕܟ ܪܩܕܐ، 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 ܝܬܒ ܚܕܟܐ، ܪܩܕܐ، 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 ܝܬܒ ܚܕܟܐ ܘܦܪܩ ܠܗ. ܐܝܢܐ ܓܪܓ ܝܗܒܚ ܠܗ ܚܕ ܡܢܕܝ ܐܚܪܢܐ ܩܐ ܡܦܪ̈ܓܢܢ ܓܘ ܕܐܗܐ ܡܫܬܘܬܐ ܐܘ ܓܘ ܕܐܗܐ ܚܠܘܠܐ. ܓܪܓ ܝܗܒܚ ܠܗ ܚܕ ܓܚܟܐ، ܚܕ ܗܡܙܡܬܐ ܒܣܝܡܬܐ، ܚܕ ܓܪܫܚ ܠܗ ܚܕܟܐ ܠܒܝܡܐ، ܩܕ ܝܗܒܚ ܠܗ، ܝܥܢܝ، ܝܥܒܕܚ ܚܕܟܐ entertaining، ܐܚܢܝ ܐܡܪܚ ܠܗ ܒܓܘ ܐܢܓܠܝܙܝ entertaining، ܝܥܢܝ ܩܕ ܗܘܐ ܪܒܐ ܒܘܫ ܡܗܢܝܢܐ ܗܘ ܡܢܕܝ ܕܟܐ ܥܒܕܚ ܠܗ. ܠܐ ܐܚܟܝ ܡܩܪܒܢܘܬܐ ܘܨܠܝ ܝܣܩ ܙܡܪ. ܦܐ ܬܡܐ ܫܘܪܐ ܠܗ ܗܝ ܬܚܡܢܬܝ إنه ܡܢ ܚܘܪܙܝ ܩܕܡܝܐ ܕ2004، ܬܡܐ ܫܘܪܐ ܗܘܐ ܠܝ ܒܬܘܢܝܐ، ܬܘܢܝܐ ܡܓܚܟܢܐ. ܬܘܢܝܐ ܡܓܚܟܢܐ، ܫܘܪܐ ܠܝ ܐܡܪܢ ܬܘܢܝܐ ܡܓܚܟܢܐ ܓܘ ܚܘܪܙܐ ܕܝܝ، ܐܝܬ ܗܘܐ ܠܝ ܓܘ ܚܘܪܙܐ ܥܕܢܐ ܕܝܠܢܝܐ ܩܐ ܕܐܢܝ ܬܘܢܝ̈ܐ. ܘܓܘ ܟܠ ܚܘܪܙܐ، ܐܘܦ ܬܡܐ ܗܘܢ ܗܘܐ ܪܒܐ relax، ܝܥܢܝ ܡܪܦܢ ܗܘܐ ܚܒܪܐ ܐܟܐ ܘܚܒܪܐ ܬܡܐ ܩܕ ܐܢܫ̈ܐ ܠܐ ܣܩܕܝ، ܩܐ ܥܒܕܚ ܚܕܟܐ ܫܝܫܬܐ، ܚܕܟܐ ܕܠܐ ܗܘܐ ܚܘܪܙܐ ܩܪܝܪܐ، ܕܠܐ ܗܘܐ، ܩܕ ܗܘܐ ܫܚܝܢܘܬܐ ܓܘ ܚܘܪܙܐ. ܘܬܡܐ ܫܘܪܐ ܠܗ، ܘܦܝܫ ܠܗ ܛܠܝܒܐ ܡܢܝ إنه والله ܩܡܘ ܠܐ ܥܒܕܬ تقديم ܥܠ ܒܝܡܐ، ܘܐܡܪܬ ܠܢ ܚܕܟܡܐ ܬܘܢܝ̈ܐ ܡܓܚܟܢ̈ܐ. 2007 ܥܒܕ ܠܝ ܚܕ ܚܘܪܙܐ ܩܘܪܒܐ ܕ15، 20 دقيقة، ܒܡܕܝܢܬܐ ܕGothenburg، ܒSweden. ܪܒܐ ܦܝܫ ܠܗ ܓܘ تاريخ ܕܝܝ، ܘܗܪ ܐܕܝܐ ܐܢܫ̈ܐ ܫܡܥܝ ܠܗ ܣܒܒ ܐܢܫ̈ܐ سجل ܗܘܐ ܠܗ ܩܠܐ ܘܡܘܨܠܝ ܠܗ ܠYouTube، ܠܐ ܝܕܥܢ ܡܢܝ ܝܠܗ، ܠܐ ܝܘܢ ܐܢܐ. ܐܝܢܐ ܬܘܢܝܐ ܡܚ ܚܕ ܒܬܪ ܕܗܘ ܐܚܪܢܐ، ܗܘܡܙܡ ܠܝ ܘܪܒܐ ܐܢܫ̈ܐ ܡܘܚܒ ܠܗܘܢ ܐܗܐ ܡܢܕܝ. ܦܐ ܒܕܐܗܐ ܐܘܪܚܐ ܐܬܐ ܠܗ ܡܢܕܝ ܟܝܢܝܐ إنه ܫܘܪܐ ܠܝ ܥܒܕܢ stand up comedy. ܗܘ stand up comedy ܕܟܐ ܥܒܕܢ ܗܘܐ، ܒܥܝ ܗܘܐ مثلا ܗܡܫܐ ܐܢܫ̈ܐ ܩܪܢ ܗܘܐ ܠܝ ܡܢ ܟܠܗ ܕܘܢܝܐ، ܡܢ ܟܠܗ ܐܬܪ̈ܘܬܐ ܕܝܘܪܘܦ، ܗܪ ܐܘܣܬܪܠܝܐ ܦܝܫ ܠܝ ܩܪܝܐ ܠܬܡܐ ܥܒܕ ܠܝ stand up comedy ܩܐ ܡܪ̈ܘܝܐ. ܩܪܝ ܠܝ ܩܐ ܚܕ ܡܫܬܘܬܐ، ܦܐ ܡܘܕܢ ܐܢܐ ܡܚܝܢܐ، ܡܝܬܝܢ ܡܢܝ ܙܡܪܐ، ܗܡ ܡܚܢ ܡܢ ܙܡܪܐ، ܗܡ ܙܡܪܢ ܡܢܗ، ܗܡ ܥܒܕܢ ܡܩܕܡܢܘܬܐ ܕܡܫܬܘܬܐ، ܘܗܡ ܥܒܕܢ stand up comedy. ܦܝܫ ܗܘܐ ܥܒܕܢ ܗܘܐ ܬܠܬܐ ܐܪܒܥܐ ܡܢܕܝܢ̈ܐ، ܘܐܗܐ ܡܢܕܝ ܦܝܫ ܠܗ ܪܒܐ ܐܢܢܩܝܐ، ܘܐܢܫ̈ܐ ܟܐ ܛܠܒܝ ܗܘܘ ܠܗ، ܘܒܕܐܗܐ ܐܘܪܚܐ ܦܝܫ ܠܗ. ܦܚܠܬܐ، ܢܦܠ ܠܗ ܐܬܐ ܕܝܝ، ܦܚܠܬܐ. ܠܐ، ܠܐ ܝܠܗ problem، ܠܐ ܝܠܗ problem، ܠܐ ܝܠܗ problem. ܐܬܐ ܕܝܝ ܠܐ ܢܦܠܐ ܙܙܬܐ. ܠܐ، ܐܬܐ ܗܡܫܐ ܓܪܓ ܗܘܝܐ ܒܬܪ ܚܨܢ. ܚܝܬ، ܚܝܬ. ܚܝܬ، ܚܝܬ ܩܐ ܟܠ ܕܐܢܝ ܚܒܪ̈ܢܐ ܫܦܝܪ̈ܐ ܕܩܕ ܐܡܝܪܐ ܠܘܟ. ܘܐܕܝܐ ܗܝܪܢܢ ܘܣܢܕܢܢ ܡܝܩܪܐ ܣܪܓܘܢ ܘܪܕܐ، ܩܕ ܡܘܕܟܪܝ ܫܡܗ ܓܘ ܫܘܪܝܐ ܕܚܘܪܙܐ، ܝܠܗ ܥܡܢ، ܒܚܙܝܐ ܝܠܗ ܚܘܪܙܢ ܘܒܟܬܒܐ ܝܠܗ ܩܬܝ، ܘܡܩܪܘܒܐ ܝܠܗ ܠܫܠܡܐ ܘܚܘܒܐ ܘܐܝܩܪܐ ܩܐ ܡܝܩܪܐ ܓܘܙܦ، ܘܐܕܝܐ ܚܕܟܡܐ ܐܕܝܐ ܟܬܒ ܠܗ، ܓܘܙܦ ܠܙܡ ܩܪܝ ܠܗ ܟܐܝܕ ܠܗ ܡܕܠܝܢ ܓܘ ܚܘܪܙܐ، ܘܒܥܝܢ ܝܠܗ ܙܡܪܬܐ ܘܐܘܡܢܬܐ. ܪܒܐ. ܡܕܠܝܢ ܙܡܪܬܐ ܕܝܢ. ܚܒܪܬܝ ܝܠܗ ܓܘ Facebook. ܗܐ، ܗܐ، ܗܐ. ܝܠܗ ܕܐܠܗܐ ܡܝܚ ܠܗ ܩܐ ܫܒܘܩ ܐܝܐ ܟܘܪܘܢܐ ܦܪܩܐ، ܡܝܚ ܪܒܐ ܐܢܫ̈ܐ ܒܚܝܠܐ ܕܐܠܗܐ. ܐܝܢܐ ܐܝܬ ܠܝ ܪܒܐ ܡܢܕܝܢ̈ܐ ܒܥܝܢ ܥܒܕܢ، ܘܚܕ ܡܢ ܢܝܫܐ ܕܝܝ ܓܘ ܕܐܢܝ ܚܘܪܙܐ ܘܓܘ ܕܐܢܝ ܝܠܗ ܡܩܪܒܢܘܬܐ ܕܦܠܓܐ ܡܥܪܒܝܐ ܡܢ ܦܠܓܐ ܡܕܢܚܝܐ. ܡܣܒܒ ܝܠܗ ܚܕ، ܐܚܢܝ ܐܢܐ ܐܡܪܚ ܚܕ ܚܒܘܫܬܐ ܝܠܗ، ܚܕ ܚܒܘܫܬܐ ܝܠܗ، ܝܠܗ ܬܪܝ ܦܠܓܐ. ܓܪܓ ܡܩܪܒܚ ܠܗ ܒܘܫ ܙܘܕܐ ܠܡܘܝܕܠܐ، ܘܒܚܘܪܙܐ ܒܕܐܗܐ ܦܨܠܐ ܟܐ ܡܨܚ ܡܩܪܒܚ ܠܗ ܠܡܘܝܕܠܐ، ܒܣܒܒ ܐܝܡܢ ܐܢܐ ܡܝܬܝܢ، مثلا ܡܘܝܬܐ ܗܘܐ ܠܝ ܚܒܪܬܢ، ܝܗܒܚ ܠܗ ܫܠܡܐ ܡܐܟܐ، ܢܓܡ ܐܕܘܪ ܡܘܣܐ. ܐܢܐ ܗܘܡܙܡ ܗܘܐ ܠܝ ܒܘܫ ܙܘܕܐ ܡܥܪܒܝܐ، ܘܐܝܐ ܓܘܘܒ ܗܘܐ ܠܗ ܒܡܕܢܚܝܐ ܒܘܫ ܙܘܕܐ، ܐܝܢܐ ܐܘܦ ܡܥܪܒܝܐ. ܐܝܢܐ، ܝܥܢܝ، ܡܥܢܝܘܬܐ ܝܠܗ ܐܢܐ ܫܒܘܩ ܒܩܪܢ ܒܡܥܪܒܝܐ، ܘܐܬܝ ܓܘܘܒ ܒܡܕܢܚܝܐ. ܬܡܐ ܟܐ ܡܚܙܘܝܚ ܡܢ ܥܕܢܐ ܕܚܘܪܙܐ، ܡܦܪܓܢܐ ܦܪܡ. ܠܐ ܚܫܒܝܬܘܢ ܐܢܫ̈ܐ ܠܐ ܦܪܡܝ، ܦܪܡܝ. ܐܝܡܢ ܥܒܪܝ ܓܘ ܚܘܪܙܐ، ܘܟܐ ܚܙܢ ܡܘܕܝ ܝܠܗ ܩܨܬ، ܘܟܐ ܚܙܢ ܡܘܕܝ ܝܠܗ موضوع، ܡܘܕܝ ܝܠܗ ܨܘܬܐ ܕܐܗܐ ܣܘܕܐ، ܕܐܗܐ ܕܘܪܫܐ، ܟܐ ܦܪܡܝ ܠܗܘܢ. ܘܝܗܒܚ ܚܕ ܦܪܣܬ ܩܐ ܐܢܫ̈ܐ ܩܪܒܝ ܒܘܫ ܙܘܕܐ ܩܐ ܕܐܢܝ ܠܥܙ̈ܐ ܕܗܘܝ ܡܢܕܝ ܟܝܢܝܐ ܩܐ ܕܢܝܬܐ ܕܡܥܪܒܝܐ ܘܕܡܕܢܚܝܐ. ܚܝܬ، ܚܝܬ. ܦܪܓܢܢ ܡܘܚܒܐ، ܐܚܢܢ ܚܨܐ ܗܕܝ ܝܘܚ ܥܡܘܟܘܢ، ܘܠܐ ܝܘܚ ܒܥܝܐ ܡܣܩܕܚ ܠܘܟܘܢ، ܠܐ ܝܘܚ ܒܥܝܐ ܡܪܝܚܚ ܠܗ ܥܠܘܟܘܢ، ܐܝܢܐ ܐܢܐ ܗܪ ܠܐ ܝܕܥ ܠܝ ܕܐܟܝ ܐܗܐ ܚܨܐ ܗܕܒܪܡ، ܣܒܒ ܐܪܚܝܢܝ ܡܘܚܒܐ، ܗܕܐ ܗܡܙܘܡܐ ܝܠܗ، ܗܕܐ ܟܠ ܡܢܕܝ ܩܠܘ ܝܠܗ ܥܒܪܐ ܝܠܗ ܐܗܐ ܚܘܪܙܐ، ܐܦܢ ܕܐܝܬܠܢ ܟܬܪܐ ܕinternet ܐܢܐ، ܐܦܢ ܕܓܘܙܦ ܬܡܐ ܡܘܢܦܠܐ ܠܗ ܐܬܐ، ܐܝܢܐ ܒܟܠ ܚܘܒܢ ܘܐܝܩܪܢ، ܐܢܐ ܡܢ ܣܗܡܐ ܕܓܢܝ ܐܡܪܢ ܩܕ ܗܪ ܠܐ ܪܓܫ ܠܝ ܕܐܟܝ ܐܗܐ ܥܕܢܐ ܥܒܪܐ. ܚܨܐ ܝܗܘܐ ܚܘܪܙܐ. ܘܥܙܝܙܐ، ܒܣܝܡܐ، ܒܣܝܡܐ ܪܒܐ ܥܙܝܙܐ ܡܢܕܪܫ ܩܕ ܡܘܬܝ ܠܘܟ ܥܕܢܐ ܩܕ ܗܘܝ ܠܘܟ. ܒܠܥܙܐ ܡܥܪܒܝܐ ܩܐ ܫܡܥܢ̈ܢ ܡܥܪܒܝܐ. ܐܢܐ ܒܥܝܢ ܛܠܒܢ ܡܢܘܟ ܥܙܝܙܐ. ܐܢܐ ܒܥܝܢ ܛܠܒܢ ܡܢܘܟ. ܘܩܐ ܫܡܥܢ̈ܐ ܐܢܐ ܒܥܝܢ ܛܠܒܢ ܡܢܘܟ ܐܓܪܬܐ ܕܐܘܡܢܐ ܓܘܙܦ، ܘܐܓܪܬܐ ܕܚܕ ܐܬܘܪܝܐ ܐܘܡܬܢܝܐ ܓܘܙܦ. ܐܓܪܬܐ ܩܐ ܐܘܡܬܐ ܐܬܘܪܝܬܐ، ܒܠܥܙܐ ܡܥܪܒܝܐ ܘܒܠܥܙܐ ܡܕܢܚܝܐ. ܡܘܕܝ ܒܬ ܐܡܪ ܐܘܡܢܐ ܓܘܙܦ ܘܡܘܕܝ ܒܬ ܐܡܪ ܐܬܘܪܝܐ ܐܘܡܬܢܝܐ ܓܘܙܦ ܩܐ ܐܘܡܬܗ؟ ܐܢܐ ܚܕ ܡܢܕܝ ܐܡܪܢ ܩܐ ܟܠܗ ܫܡܥܢ̈ܐ ܘܟܠܗ ܦܪ̈ܓܢܐ ܝܠܗ ܐܝܡܢ ܐܡܪܢ ܣܘܪܝܝܐ، ܓܘ ܠܥܙܐ ܕܝܝ ܐܡܪܚ ܣܘܪܝܘܝܘ، ܝܠܗ 100 ܓܘ 100 ܡܐܟ ܐܡܪܢ ܐܬܘܪܝܐ. ܘܐܝܡܢ ܐܡܪܢ ܐܬܘܪܝܐ، ܝܠܗ 100 ܓܘ 100 ܡܐܟ ܐܡܪܢ ܣܘܪܝܝܐ. ܣܒܒ ܐܢܐ ܫܡܝ ܓܘܙܦ، ܕܘܙ، ܐܢܐ ܫܡܝ ܓܘ ܣܘܝܕܢ ܝܘܣܦ، ܓܘ ܐܣܦܢܝܐ ܫܡܝ ܚܘܣܝ، ܓܘ ܐܝܛܠܝܐ ܫܡܝ ܝܠܗ ܓܘܙܦܐ. ܐܝܢܐ ܗܪ ܐܢܐ ܝܘܢ. ܐܢܐ ܐܝܡܢ ܐܡܪܢ ܐܢܐ ܒܠܥܙܝ ܟܠܢ ܡܘܚܕܕܐ، ܟܠܢ ܝܐܡܪܚ ܣܘܪܝܘܝܐ. ܐܚܢܝ ܫܡܢ ܣܘܪܝܘܝܐ ܓܘ ܠܥܙܐ ܡܥܪܒܝܐ، ܘܡܥܢܝܘܬܐ ܝܠܗ ܐܬܘܪܝܐ. ܐܣܘܪܝܝܐ، ܐܬܘܪܝܐ ܝܠܗ، ܚܕ ܝܠܗ. ܐܢܐ ܩܪܝܬܝ ܩܐ ܟܠ ܐܘܡܬܢܝܐ، ܐܝܡܢ ܐܢܫ̈ܐ ܒܩܪܘ ܚܕ ܐܬܘܪܝܐ، ܐܫܘܪܝܐ، ܐܡܪܗ ܐܢܬ ܣܘܪܝܝܐ ܝܘܬ، ܓܪܓ ܝܐ ܐܡܪ ܒܫܘܗܪܐ ܗܝ، ܐܢܐ ܣܘܪܝܝܐ ܝܘܢ، ܐܚܪܢܐ ܡܘܕܝ ܝܘܢ؟ ܘܩܐ ܐܘܦ ܡܥܪܒܝܐ ܐܢܫ̈ܐ ܐܢ ܐܡܪܗ ܐܬܘܪܝܐ ܝܘܬ، ܓܪܓ ܐܘܢ ܝܓܘܒ ܗܐ، ܐܢܐ ܐܬܘܪܝܐ ܝܘܢ. ܣܒܒ ܗܪ ܚܕ ܡܠܬܐ ܝܠܗ، ܚܕ ܚܒܪܐ ܝܠܗ، ܠܐ ܝܠܗ ܬܪܝ. ܐܚܢܝ ܠܐ ܝܘܚ ܐܚܘܢܘ̈ܬܐ. ܐܚܢܝ ܠܐ ܝܘܚ ܐܚܘܢܘ̈ܬܐ، ܬܪܝ ܐܚܘܢܘ̈ܬܐ، ܠܐ. ܐܚܢܝ ܝܘܚ ܚܕ ܓܘܫܡܐ ܘܚܕ ܒܪܢܫܐ. ܗܘ ܡܢܕܝ ܓܪܓ ܬܚܡܢܚ ܒܝܗ، ܠܐ ܫܩܠܚ ܗܝ ܗܡܙܡܬܐ ܙܒܘܢ ܕܐܢܫ̈ܐ ܕܐܡܪܝ، والله ܐܚܢܢ ܬܪܝ ܝܘܚ ܘܬܠܬܐ ܐܚܘܢܘ̈ܬܐ ܘܠܐ ܝܕܥܢ ܡܘܕܝ ܐܝܬ ܗܘܐ ܐܪܡ ܘܐܬܘܪ ܘܠܐ ܝܕܥܢ ܡܘܕܝ. ܐܢܝ ܟܠ ܡܢܕܝ ܡܡܠܠܐ ܣܦܝܩܐ. ܚܕ ܝܘܚ، ܚܕ ܓܘܫܡܐ ܝܘܚ، ܚܕ ܪܫܐ ܝܘܚ، ܚܕ ܠܫܢܐ، ܚܕ ܐܘܡܬܐ، ܚܕ ܟܠ ܡܢܕܝ. ܐܢܐ ܐܘܡܬܝ ܝܠܗ ܐܘܡܬܐ ܣܘܪܝܝܬܐ، ܐܝܢܐ ܡܥܢܝܘܬܐ ܐܘܡܬܐ ܐܬܘܪܝܬܐ. ܓܘ English ܝܠܗ the Assyrian nation. ܓܪܓ ܐܗܐ ܡܢܕܝ ܗܘܐ ܩܪܝܚܐ، ܗܘܐ ܦܬܝܚܐ، ܟܠ ܐܢܫ̈ܐ ܦܪܡܝ ܠܗ. ܘܡܨܢ ܐܘܦ ܐܢܐ ܐܡܪܢ ܚܕ ܡܥܪܒܝܐ ܙܐ، ܗܘܢ ܐܡܪ ܠܝ ܝܥܕܘ ܐܚܢܢ ܐܘܡܬܐ ܚܕܘܝܐ، ܐܚܢܢ ܓܒܝܢܐ ܟܠ ܐܢܫ̈ܐ ܕܟܐ ܡܫܓܠ ܐܘ ܠܫܢܢܐ ܐܘ ܕܟܬܝܘ ܡܝ ܐܘܡܬܬܐ ܟܡܝܢܐ ܠܗ ܣܘܪܝܘܝܐ. ܗܘܐ ܡܥܪܒܘܝܐ ܘܠܐ ܗܘܐ ܡܕܢܚܘܝܐ، ܐܚܢܢ ܓܒܝܢܐ ܣܘܪܝܘܝܐ ܐܘ ܣܘܪܝܘܝܐ. ܠܐ ܬܝܘ ܡܥܢܝܐ ܠܐ ܬܝܘ ܐܬܘܪܝܐ ܐܘ ܐܬܘܪܝܐ. ܐܚܢܢ ܠܝܬܢ ܬܪܝ. ܐܚܢܢ ܝܠܝ ܦܝܢܐ ܟܡܝܢܐ ܠܚܕܘܕܐ، ܐܚܢܢ ܬܪܝ ܐܚܘܢܘܢ̈ܐ ܝܢܐ. ܠܐ، ܠܝܬܢ ܬܪܝ ܐܚܘܢܘܢ̈ܐ. ܐܬܐ ܫܓܠܝ ܚܠܝܬܘܝܐ، ܠܝܬܘ ܡܫܬܓܠܝܬܐ. ܐܚܢܢ ܚܕ ܝܢܐ، ܐܚܢܢ ܦܪܨܘܦܐ ܚܕ ܝܢܐ، ܠܝܬܢ ܬܪܝ ܐܚܘܢܘܢ̈ܐ. ܕܝܢܐ ܩܕ ܗܘܝܢܐ ܬܪܝ ܐܚܘܢܘܢ̈ܐ، ܗܘܝܢܐ ܬܪܝ. ܐܚܢܢ ܟܐ ܡܫܓܠܝܢܐ ܥܠ ܓܘܫܡܐ ܚܕ، ܓܘܫܡܐ ܚܕ ܝܢܐ. ܐܝ ܐܘܡܬܢܝܘܬܐ ܣܘܪܝܝܬܐ، ܕܟܬܝܘ ܐܣܘܪܝܝܬܐ، ܕܟܬܝܘ ܐܫܘܪܝܝܬܐ، ܕܟܬܝܘ ܐܫܘܪܝܬܐ، ܐܬܘܪܝܬܐ، ܚܝܐ، ܓܘܫܡܐ ܚܝܐ. ܐܘܢ ܒܘܠ ܥܙܝܙܝ ܟܐ ܡܢܘ ܠܗ ܣܘܪܝܝܘܬܐ، ܘܡܕܢܚܝܐ ܟܐ ܡܢ ܠܗ ܐܣܘܪܝܘܬܐ ܘܐܫܘܪܝܘܬܐ ܘܐܬܘܪܝܘܬܐ، ܥܝܢܝ ܡܕܝܘ، ܠܝܬܢ ܬܪܝ. ܡܘܚܐ، ܟܠܘܙܡ ܐܚܢܢ ܗܘܢܝܢܐ ܦܬܚܝܢܐ ܠܗ ܙܘܕ ܡܘܚܐ، ܕܝܢܐ ܩܐ ܚܕ ܟܐ ܐܡܪ ܐܬܘܪܝܐ ܠܐ ܟܐ ܡܢܩܣܡܝ ܣܘܪܝܝܘܬܐ ܝܠܗ، ܘܕܝܢܐ ܩܕ ܟܐ ܐܡܪ ܣܘܪܝܝܐ ܠܐ ܟܐ ܡܢܩܣܡܝ ܐܬܘܪܝܘܬܐ ܝܠܗ. ܡܛܠ ܕܟܬܢܐ ܚܕ، ܠܝܬܢ ܬܪܝ. ܗܕܐ ܐܓܪܬܘܝܐ، ܠܐ ܒܣ ܠܫܢ ܐܚܢܢ ܚܕ ܐܡܢܘܪܐ ܩܘܕܪܝܢܐ ܥܒܕܝܢܐ ܒܬܢܝܚܘܬܐ. ܩܕ ܐܚܢܢ ܐܡܢ̈ܐ ܕܦܠܚܚ ܒܢܝܚܘܬܐ. ܠܐ ܦܝܫܚ ܐܣܝܪ̈ܐ ܒܝܠ ܘܠܐ ܩܡܘ ܗܕܟܐ ܐܡܪܘܟ ܘܠܐ ܩܡܘ ܗܕܟܐ ܐܡܪܘܟ. ܠܐ، ܐܢܝ ܫܡܢ̈ܐ ܕܝܝ ܝܠܗܘܢ، ܟܠܗ ܕܝܝ ܝܠܗܘܢ، ܘܚܕ ܫܡܐ ܝܠܗ. ܡܢ ܗܕܟ ܐܢܐ ܛܠܒܢ ܡܢ ܟܠܗ ܐܡܢ̈ܐ ܓܘ ܟܠܗ ܬܒܝܠ، ܕܝܠܢܐܝܬ ܡܢ ܐܡܢ̈ܐ ܡܕܢܚܝ̈ܐ، ܕܓܪܒܝ ܙܡܪܝ ܚܕܟܡܐ ܒܘܫ ܙܘܕܐ ܒܠܥܙܐ ܡܥܪܒܝܐ، ܩܕ ܠܐ ܬܠܩ. ܣܒܒ ܐܚܢܢ ܟܣܠܢ ܓܘ ܡܥܪܒܝܐ، ܐܚܢܢ ܟܐ ܙܡܪܚ ܪܒܐ ܡܕܢܚܝܐ. 50% ܒܠܟܐ ܡܢ ܡܫܬܘ̈ܬܢ ܝܠܗܘܢ ܒܠܥܙܐ ܡܕܢܚܝܐ. ܐܝܢܐ ܒܡܫܬܘܝ̈ܬܐ ܕܡܕܢܚܝܐ، ܠܥܠܬܐ ܕܦܫܡܬܐ ܠܝܬ ܐܘܦ ܚܕ ܙܡܪܬܐ ܒܠܟܐ ܦܠܛܐ، ܒܠܟܐ ܐܘ ܒܠܟܐ ܠܐ. ܘܐܝܬܠܢ ܚܕܟܡܐ ܚܒܪ̈ܢܐ ܙܡܪ̈ܐ ܐܚܟܝ ܐܢܝ ܙܡܪܝ، ܐܢܫ̈ܐ ܐܚܪ̈ܢܐ ܠܐ ܙܡܪ. ܓܪܓ ܕܗܘܐ ܡܢܕܝ ܥܝܕܝܐ. ܘܠܐ ܕܗܘܝ ܡܢܕܝ ܥܝܕܝܐ إنه ܕܢܝܬܢ ܠܐ ܦܝܫܡܝ ܠܥܙܐ ܕܐܘܡܬܢ ܐܬܘܪܝܬܐ ܕܠܐ ܬܦܘܬ. ܐܝܬ ܚܕ ܙܡܪܬܐ ܫܦܝܪܬܐ ܒܠܥܙܐ ܡܥܪܒܝܐ، ܫܒܘܩ ܡܝܚ ܠܗ ܙܡܪܚ ܠܗ ܩܐ ܫܡܥܢ̈ܢ ܡܕܢܚܝ̈ܐ، ܡܘܕܝ ܝܠܗ ܩܛܪܐ؟ ܩܛܪܐ ܠܝܬ. ܓܪܓ ܚܕܚ ܒܝܗ. ܐܘܐ ܝܠܗ. ܐܘܐ ܝܠܗ ܐܓܪܬܝ ܩܐ ܟܠܗ ܐܡܢ̈ܐ، ܩܐ ܟܠܗ ܙܡܪ̈ܐ، ܕܦܠܚܝ ܩܐ ܚܕ ܐܘܡܬܐ، ܐܚܢܢ ܐܡܪܚ ܠܗ ܐܘܡܬܐ ܣܘܪܝܝܬܐ، ܐܝܢܐ ܝܠܗ ܐܘܡܬܐ ܐܬܘܪܝܬܐ، ܝܠܗ ܚܕ، ܠܝܬ ܬܪܝ. ܣܒܒ ܓܘ English ܛܘܦܣܐ، ܠܝܬ ܬܪܝ ܐܡܘ̈ܬܐ، ܐܝܬ the Assyrian nation، ܚܕ ܝܠܗ. ܕܘܙ ܝܠܗ. ܚܝܬ، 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 ܐܠܗܐ ܩܠܘܟ ܫܡܥ ܠܗ، ܘܚܝܬ ܩܕ ܟܠ ܚܒܪܐ ܕܩܕ ܐܡܝܪܘܟ ܐܕܝܐ، ܐܢܐ ܣܓܕܘܪܐ ܝܘܢ ܥܡܘܟ ܘܡܬܚ ܐܝܩܪܐ ܥܠ ܟܠܢ، ܥܠ ܟܠ ܒܢܝ̈ ܐܘܡܬܢ، ܗܘܝ ܠܢ ܩܕܪܐ، ܡܢ ܩܕܡܝܬܐ ܐܢܫܐ ܝܕܥ ܠܗ ܩܕܪܐ ܕܓܢܗ ܘܩܕܪܐ ܕܟܠ ܐܘܡܬܐ ܘܩܕܪܐ ܕܠܫܢܐ ܘܬܫܥܝܬܐ ܘܡܪܕܘܬܐ ܘܟܠ ܡܢܕܝ ܕܩܕ ܝܠܗ ܐܣܝܪܐ ܒܐܘܡܬܐ. ܠܐ ܦܪܫܘܢܝܐ ܒܡܘܕܝ ܠܥܙܐ ܝܠܗ، ܓܘ ܡܘܕܝ ܐܬܪܐ ܝܠܗ ܘܫܪܟܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܕ ܝܬܘܢ ܥܡܢ. ܒܥܝܬ ܚܬܡܚ ܠܗ ܒܚܕ ܙܡܪܬܐ ܕܫܠܡܐ ܩܐ ܟܠ ܐܬܘܪܝܐ ܓܘ ܟܠ ܬܒܝܠ. ܗܐ، ܗܠܒܬ، ܗܠܒܬ. ܚܕ ܬܪܝ ܒܬܘ̈ܬܐ، ܐܘܐ ܐܝ ܙܡܪܬܐ ܝܠܗ ܫܠܡܝ ܩܐ ܟܠ ܚܕ ܐܘܡܬܢܝܐ ܓܘ ܟܠ ܬܒܝܠ، ܘܗܪ ܦܐܫ ܐܘܡܬܢܝܐ، ܘܠܐ ܟܟܚ ܡܢ ܦܠܚܬܐ ܕܐܘܡܬܐ. ܣܒܒ ܪܒܐ ܪܒܐ ܐܢܢܩܝܬܐ ܝܠܗ، ܐܚܢܢ ܐܡܪܚ ܐܘܠܨܘܝܘ، ܦܠܚܘܢܘ ܐܘܠܨܘܝܘ، ܩܐ ܒܢܘܢ̈ܢ، ܣܒܒ ܝܠܗ ܩܕ ܠܐ ܥܠܕܝ ܠܢ، ܠܐ ܥܒܕܚ ܚܕ ܡܢܕܝ ܕܦܐܫ ܩܐ ܒܢܘܢ̈ܢ. ܗܘ ܡܢܕܝ ܪܒܐ ܬܚܡܘܢܚ ܒܝܗ. ܚܝܬ ܥܙܝܙܐ، ܐܚܟܝ ܡܢ ܕܩܡ ܙܡܪܬ، ܐܢܐ ܫܒܩܢ ܒܫܝܢܐ ܩܐ ܟܠ ܦܪ̈ܓܢܢ، ܘܒܣܝܡܐ ܟܠܘܟܘܢ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ، ܘܦܚܠܬܐ ܛܠܒܢ ܡܢ ܟܠܘܟܘܢ، ܬܪܝ ܚܒܪ̈ܢܐ ܐܡܪܢ ܩܐ ܗܝܪܢܢ، ܩܕ ܠܐ ܕܒܪ ܚܘܪܙܐ، ܐܕܝ ܫܡܥ ܩܕ ܐܢܐ ܩܕ ܪܟܡ ܒܫܝܢܐ، ܚܘܪܙܐ ܒܬ ܦܪܩ ܠܗ. Александр, мы не заканчиваем, песня будет последняя. ܘܐܢܐ ܫܒܩܢ ܩܐ ܟܠܘܟܘܢ ܒܫܝܢܐ ܦܪ̈ܓܢܢ ܡܘܚܒ̈ܐ. ܡܩܪܘܒܢ ܥܠ ܫܠܡܝ ܘܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ، ܘܚܘܪܙܢ ܚܬܡ ܠܗ ܡܝܩܪܐ ܓܘܙܦ ܟܟܢ ܒܙܡܪܬܐ ܪܒܐ ܫܦܝܪܬܐ ܥܠ ܐܝܩܪܐ ܕܟܠ ܐܘܡܬܐ ܐܬܘܪܝܬܐ. ܫܠܡܝ ܘܚܘܒܝ ܠܟܠ ܐܬܘܪܝܐ، ܡܢ ܕܡܐ ܨܦܝܐ ܩܐ ܐܘܡܬܢܝܐ. ܫܠܡܝ ܘܚܘܒܝ ܠܟܠ ܐܬܘܪܝܐ، ܡܢ ܕܡܐ ܨܦܝܐ ܩܐ ܐܘܡܬܢܝܐ. ܬܠܝܩܐ ܓܘ ܕܘܢܝܐ ܗܘܝܐ ܢܘܟܪܝܐ، ܗܪ ܒܢܛܪܢ ܠܫܢܐ ܝܡܝܐ. ܬܠܝܩܐ ܓܘ ܕܘܢܝܐ ܗܘܝܐ ܢܘܟܪܝܐ، ܗܪ ܒܢܛܪܢ ܠܫܢܐ ܝܡܝܐ. ܠܫܢܐ ܕܝܡܐ ܚܩܪܐ ܘܐܝܩܪܐ، ܬܐܪܝܟ ܕܐܬܘܪ ܐܝܬܠܢ ܫܘܗܪܐ. ܠܫܢܐ ܕܝܡܐ ܚܩܪܐ ܘܐܝܩܪܐ، ܬܐܪܝܟ ܕܐܬܘܪ ܐܝܬܠܢ ܫܘܗܪܐ. ܠܘܡܐ ܥܠ ܙܪܥܐ ܕܐܫܘܪ ܓܢܒܪܐ، ܐܢ ܩܐ ܐܘܡܬܐ ܠܐ ܥܒܕ ܚܕ ܟܪܐ. ܠܘܡܐ ܥܠ ܙܪܥܐ، ܟܠܢ ܢܦܝܠܐ ܝܘܚ ܒܬܪ ܒܣܝܡܘܬܐ، ܟܕ ܐܚܘܢܘ̈ܬܢ ܓܘ ܫܩܝܘܬܐ. ܟܠܢ ܢܦܝܠܐ ܝܘܚ ܒܬܪ ܒܣܝܡܘܬܐ، ܟܕ ܐܚܘܢܘ̈ܬܢ ܓܘ ܫܩܝܘܬܐ. ܒܢܘܢ̈ܐ ܓܢܒܪ̈ܐ ܥܠܝܡ̈ܐ ܘܚܡܬ̈ܐ، ܦܝܠܢ ܒܝܬ ܢܗܪܝܢ ܕܠܐ ܡܪ̈ܘܬܐ. ܒܢܘܢ̈ܐ ܓܢܒܪ̈ܐ، ܓܢܒܪ̈ܐ ܥܠܝܡ̈ܐ ܘܚܡܬ̈ܐ، ܦܝܠܢ ܒܝܬ ܢܗܪܝܢ ܕܠܐ ܡܪ̈ܘܬܐ. ܫܡܥܡܘܢ ܥܠ ܩܠܐ ܕܝܡܐ ܒܨܪܚܐ، ܦܝܠܢ ܓܘ ܚܦܩܐ ܕܕܫܡܢ ܨܪܝܚܐ. ܫܡܥܡܘܢ ܥܠ ܩܠܐ ܕܝܡܐ ܒܨܪܚܐ، ܦܝܠܢ ܓܘ ܚܦܩܐ ܕܕܫܡܢ ܨܪܝܚܐ. ܒܢܘܢ̈ܐ ܥܡ ܒܢܬ̈ܐ ܠܝܬܘܢ ܒܕܒܚܐ، ܩܘܝܡ ܐܬܘܪܝܐ ܗܝܟ ܠܝܬܘܢ ܦܠܚܐ. ܒܢܘܢ̈ܐ ܓܢܒܪ̈ܐ ܠܝܬܘܢ ܒܕܒܚܐ، ܩܘܝܡ ܐܬܘܪܝܐ ܗܝܟ ܠܝܬܘܢ ܦܠܚܐ. ܬܘܕܝ. ܫܠܡܝ ܘܚܘܒܝ ܩܐ ܟܠ ܐܬܘܪܝܐ.